ܦܪ̈ܓܢܐ ܝܩܝܪ̈ܐ ܕܕܩܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕܥܪܘܒܬܐ، 7 ܒܫܒܛ ܫܢܬܐ 2020، ܝܬܝܒܐ ܝܘܚ ܐܢܐ ܘܬܠܬܐ ܟܫܝܪ̈ܐ ܐܘܡܬܢܝ̈ܐ ܐܬܘܪ̈ܝܐ ܓܘ ܡܕܝܢܬܐ ܕܘܝܣܒܕܢ، ܓܘ ܐܬܪܐ ܕܓܪܡܢ. ܘܢܝܫܢ ܡܝܬܘܬܐ ܝܠܗ ܩܐ ܡܕܥܬܐ ܕܐܢܝ ܟܫܝܪ̈ܐ ܩܐܠܘܟܘܢ، ܘܚܕܟܡܐ ܕܘܪ̈ܫܐ ܘܒܘܩܪ̈ܐ ܒܘܬ ܐܝܟܢܝܘܬܐ ܕܐܬܘܪ̈ܝܐ ܕܒܚܝܐ ܝܢܐ. ܐܝܬܠܝ ܡܢ ܓܒܝ ܕܣܡܠܐ ܠܐܟܐ ܡܝܩܪܐ ܡܝܟܐܝܠ ܡܡܘܝܒ ܡܢ ܡܕܝܢܬܐ ܕܡܘܣܟܘ ܒܐܬܪܐ ܕܪܘܣܝܐ، ܘܐܕܦܢܐ ܝܠܗ ܡܝܩܪܐ ܘܝܠܝܡ ܝܘܣܝܦܘܒ، ܐܦ ܗܘ ܡܢ ܡܕܝܢܬܐ ܕܡܘܣܟܘ ܒܐܬܪܐ ܕܪܘܣܝܐ. ܘܛܪܣܢ ܕܝܝ ܝܬܝܒܐ ܝܠܗ ܡܝܩܪܐ ܗܪܘܢ ܥܒܕܝܫܘܥ ܡܢ ܡܕܝܢܬܐ ܕܘܝܣܒܕܢ، ܘܝܬܝܒܐ ܝܘܚ ܓܘ ܒܝܬܐ ܕܡܝܩܪܐ ܗܪܘܢ. ܪܒܐ ܒܫܝܢܐ. ܒܣܝܡܐ. ܐܦܢ ܐܢܐ ܐܪܚܐ ܝܘܢ ܠܐܟܐ، ܒܣ ܒܫܝܢܐ ܐܬܐ ܠܘܟܘܢ. ܠܐ، ܙܝܕ ܐܪܚܐ، ܡܪܐ ܕܒܝܬܐ. ܒܣܝܡܐ، ܪܫ ܪܫܝ. ܒܫܝܢܐ ܐܬܐ ܠܘܟܘܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܣܝܡܐ. ܗܕܝܐ ܡܩܕܡ ܟܠ ܡܢܕܝ ܒܬ ܛܠܒܢ ܡܢ ܟܠ ܚܕ ܡܢܘܟܘܢ ܕܝܗܒܠ ܚܕܐ ܡܕܥܢܘܬܐ ܩܕܡܬܐ، ܚܕܐ ܡܕܥܢܘܬܐ ܟܪܝܬܐ ܒܘܬ ܓܢܗ ܩܐ ܦܪ̈ܓܢܢ، ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ. ܗܕܝܐ ܒܬ ܡܫܪܚ ܥܡ ܡܝܩܪܐ ܡܪܐ ܕܒܝܬܐ، ܡܝܩܪܐ ܗܪܘܢ. ܦܩܕܘܢ. ܒܣܝܡܐ ܪܒܝ، ܒܫܝܢܐ ܐܬܝܬܘܢ. ܡܢܕܝ ܩܕܡܝܐ ܪܒܐ ܐܝܬ ܠܝ ܐܝܩܪܐ ܒܬܦܩܬܐ ܒܝܘܟܘܢ. ܐܬܪܬܐ ܐܢܐ ܝܘܢ ܗܪܘܢ ܥܒܕܝܫܘܥ، ܒܪܝܐ ܕܐܬܪܐ ܕܣܘܪܝܐ ܝܘܢ 1962، ܝܘܢ ܡܫܬܐܠܢܐ ܓܘ ܓܒܐ ܕܫܘܪܝܐ، ܚܝܢܐ ܕܐܬܪܐ ܕܓܪܡܢ ܝܘܢ ܡܢ 32 ܫܢ̈ܐ ܘܦܠܓܐ، ܡܨܚ ܕܐܡܪܚ. ܘܡܚ ܟܠܗ ܗܠܒܬ ܚܘܪ̈ܢܢ، ܝܥܢܝ ܡܓܪܘܒܐ ܝܘܚ ܩܕ ܗܘܐ ܠܢ ܚܕ ܐܘܪܚܐ ܕܦܘܠܚܢܐ ܡܢܬܝܬܐ، ܕܡܡܛܚ ܠܗ ܐܗܐ ܓܡܝ ܚܕ ܝܘܡܐ ܠܣܟܠܐ ܕܐܬܘܪ. ܘܒܚܝܠܐ ܕܐܠܗܐ ܐܢ ܒܗܘ ܙܒܢܐ ܕܝܢ ܠܐ ܗܘܝܐ، ܒܙܒܢܐ ܕܒܢܘܢ̈ܢ ܐܢ ܕܢܘܓ̈ܢ. ܘܐܝܬ ܠܝ ܗܝܒܝ، ܘܗܝܒܝ ܪܒܐ ܓܘܪܬܐ ܝܠܗ ܩܕ ܐܢܐ إنه ܐܬܘܪ ܚܕ ܝܘܡܐ ܒܬ ܣܢܕܐ ܘܟܠܐ ܠܐܩܠܐ. ܐܝܬܠܢ ܣܒܪܐ، ܘܐܚܢܝ ܗܡܫܐ ܣܒܪܢ ܠܐ ܡܛܠܚ ܠܗ. ܚܝܠܐ ܕܐܠܗܐ. ܘܗܕܝܐ ܡܝܩܪܐ ܘܝܠܝܡ. ܐܢܐ ܒܥܝܢ ܫܠܡܐ ܡܩܕܡܬܐ ܕܗܪܝܢܐ ܩܐ ܕܐܗܐ ܒܝܬܐ. ܪܒܐ ܒܣܝܡܐ، ܪܒܐ ܚܕܝ ܠܝ. ܡܒܝܘܢܐ ܝܠܗ ܒܝܬܐ ܕܐܘܡܬܢܐ ܝܠܗ، ܫܟܠܐ ܕܡܪܝ ܫܡܥܘܢ ܝܠܗ، ܫܟܠܐ ܐܓܐ ܦܛܪܘܣ ܝܠܗ، ܠܐܟܐ ܚܕܝ ܠܝ، ܚܕ ܝܟܐ ܐܝܩܪܐ ܐܝܬܠܘܟܘܢ ܩܕ ܐܚܢܘܟܘܢ ܒܝܬܘܟܘܢ ܚܡܘܝܐ ܝܬܘܢ ܐܢ ܐܢܫ̈ܐ ܒܒܐ ܣܒܐ ܕܝܢ ܩܕ ܦܠܝܫܢܐ، ܕܡܐ ܝܘܢܐ، ܕܡܐ ܬܦܩܢܐ، ܣܪܕ ܒܝܕܢܐ، ܓܘ ܕܐܗܐ ܩܛܠܐ ܕ1914. ܢܘ ܢܝܫܐ ܕܝܢ ܡܘ ܝܠܗ؟ ܐܢܐ ܒܢܝ ܡܘܣܟܘ، ܐܝܕܢ ܐܬܐ ܠܝ ܒܢܝ ܡܘܣܟܘ، ܓܘܫܩ ܠܝ ܣܘܪܝܝܐ ܒܢܝ ܡܘܣܟܘ ܒܬܠܩܐ ܝܢܐ. ܚܕ ܡܪܥܐ ܒܝܬ ܐܠܗܐ، ܡܙܪ̈ܢܐ ܦܝܫ ܠܗܘܢ، ܫܗܪܐ ܥܒܕܐ ܗܘܐ، ܕܘܟܪܢܐ ܦܪܡܐ ܗܘܐ. ܗܘ ܕܘܟܪܢܐ ܚܡܘܝܐ ܝܗܘܐ، ܐܕܝܘܡ ܬܢܚ ܒܫܘܛ ܥܒܕܐ، ܐܕܝܘܡ ܕܙܢܐ ܥܒܕܢܐ ܬܢܚ ܠܡܕܐ ܡܪܙܐ ܝܠܗ ܝܐ ܡܪܝ ܩܘܪܝܩܘܣ ܝܠܗ. ܒܬܪ ܚܕܟܡܐ ܥܕܢܐ ܐܢܝ ܓܠܘܐ ܥܒܕܢܐ. ܗܕܟܐ ܒܘܫ ܗܘܐ ܠܗ ܦܘܝܕܠܐ ܐܪܚܘܬܐ ܕܡܘܣܟܘ ܝܟܠܗ. ܗܕܟܐ ܦܝܫ ܠܗ ܡܠܬ ܕܝܢ ܓܘ ܡܘܣܟܘ، ܦܝܫ ܠܗ ܣܠܒ ܬܠܩܐ. ܠܫܢܐ ܡܢܫܘܝܐ ܗܘܐ، ܓܝܠܐ، ܟܠ ܠܫܢܐ ܬܘܪܣܢܝܐ ܡܙܡܘܪܐ. ܢܘ ܦܬܚ ܠܢ ܚܪܬܐ ܫܢܬܐ ܩܕ ܦܠܗ ܣܝܣܬܡܐ ܕܟܘܡܘܢܝܣܬ، ܦܬܚ ܠܢ ܫܘܬܦܘܬܐ. 1988. Registration ܥܒܕ ܠܢ ܚܝܬܐ ܕܡܘܣܟܘ. ܟܘܢ ܣܒܒ ܥܕܬܐ ܩܕܡܝܬܐ ܕܚܝܬܐ ܕܡܘܣܟܘ، ܫܢܬܐ 37 ܟܠ ܩܕ ܡܫܝܐ ܝܗܘܐ ܩܕ ܥܠܝܗܝ ܒܥܕܢܐ ܕܣܬܠܝܢ. ܢܘ ܟܡܐ ܕܥܒܪܐ ܓܘ ܚܩܠܐ، ܡܪܐ ܗܪ ܒܥܝܐ ܓܡܥܝܬܢ. ܗܕܝ ܩܕ ܥܒܪܢ ܓܘ ܕܐܗܐ ܚܩܠܐ، ܓܘܫܩ ܠܢ ܩܐ ܕܝܢ ܡܘ ܝܠܗ ܒܨܘܪܘܬܐ ܕܝܢ. ܡܘ ܠܙܡ ܝܠܗ ܩܐ ܕܝܢ؟ ܠܙܡ ܝܠܗ ܩܐ ܕܝܢ ܗܘܝ ܠܢ ܐܬܪܐ ܕܒܒܢ ܣܒܢ. ܟܘܢܣ ܕܗܘܝܢܝ ܐܘܐ، ܐܡ ܥܕܢܬܐ ܕܗܘܝܢܝ، ܐܝܕܢ ܐܚܢܢ ܡܘܕܝ ܝܕܥܠܗ، ܗܘܝ ܠܢ ܚܕ ܚܘܝܕܐ. ܐܢܐ ܐܕܝܘܡ ܕܐܡܪܝ ܚܘܒܐ ܒܙܝܬܘܢ ܟܡܐ ܚܝܠܢܐ ܝܠܗ. ܒܓܡܥܐ ܐܢܫ̈ܐ ܟܡܐ ܝܢܐ ܒܚܘܒܐ ܡܣܩܘܛܘܢ. ܐܚܢܢ ܐܢܐ ܓܡܥܚ ܡܘܕܝ ܝܕܥܠܗ، ܪܒܐ ܚܝܠܢܐ ܝܘܚ. ܐܝܬܢ project، ܐܝܬܢ ܗܢܐ، ܐܡܢ ܕܘܙ ܬܢܝܬܐ، ܗܠܐ ܠܐ ܝܢܐ ܠܐ ܩܕܡܝܐ. ܟܘܬ ܒܬ ܝܗܒܠ ܠܗ ܟܘܪܣܝ، ܐܘ ܚܫܒܘܢ ܠܗ ܐܬܪܐ ܐܘ ܡܫܩܠ ܠܗ. ܟܘܬ ܒܬ ܝܗܒܠ ܠܗ ܫܘܬܦܘܬܐ، ܡܪܐ ܫܘܬܦܘܬܐ ܐܚܪܬܐ ܕܘܙ ܠܐ ܝܠܗ. ܩܡܬܐ ܐܢܫܐ، ܐܢܐ ܐܡܪܢ، ܓܪ ܐܢܫܐ ܡܢ ܪܫ ܓܢܗ ܚܘܪܘܝܬܐ ܗܘܐ، ܚܪܬܐ ܚܠܛܐ ܐܢܫ̈ܐ ܐܚܪ̈ܢܐ ܡܫܩܠ. ܐܕܝ ܡܢܬܝ ܪܒܐ ܚܕܝ ܠܝ ܩܕ ܬܦܩ ܠܢ ܡܘܕܝ ܝܕܥܠܗ، ܬܚܡܢܝܬܢ ܒܥܝܚ ܚܕ ܥܒܕܚ ܩܕ ܚܕ ܐܘܪܚܐ ܡܣܩܚ. ܩܕ ܐܝ ܫܬܠܬ ܠܗ ܓܘ ܐܩܕܬܐ، ܩܕ ܡܪܐ ܓܡܥ ܐܬܘܪ، ܕܘܝܐ ܐܫܘܪ. ܐܝܐ ܥܒܕܚ ܠܗ. ܒܣܝܡܐ ܐܚܪܢܐ ܡܘ ܬܢܝܢ، ܙܘܕܐ ܡܢܕܝ ܠܐ ܡܨܢ ܬܢܢ. ܓܢܝ ܕܐ ܗܡܫܐ ܐܫܘܪܝܐ ܒܝܬ ܕܝܝ ܐܬܝܐ ܝܢܐ، ܬܟܣܬܐ ܕܐܬܝܬ ܠܗ، ܙܪܘܐ ܕܐܬܝܬ ܠܗ، ܡܢ ܐܠܡܢܝܐ، ܬܓܒܪ̈ܢܐ ܫܘܬܦ̈ܐ ܕܟܠ ܐܬܝܐ ܝܢܐ ܒܝܬܝ، ܡܢ ܫܘܝܕ ܕܐܬܝܐ ܝܢܐ، ܚܙܝܢ ܟܠ ܐܘܡܬܢܝ̈ܐ ܝܢܐ. ܟܠ ܐܬܪܐ ܒܛܠܒܐ ܝܢܐ، ܟܠ، ܐܡܢ ܐܝܕܢ ܩܕ ܡܪܐ ܬܝܡܘܢ، ܡܘܕܝ ܝܕܥܠܗ ܝܬܒܚ ܗܡܙܡܚ، ܥܕܢܐ ܠܐ ܝܠܗ ܗܘܝܐ. ܚܕ ܐܝܐ ܠܐ ܨܦܝܝ ܡܢܕܝ ܝܠܗ. ܐܢ ܐܚܪܢܐ ܐܫܘܪܝܐ ܩܘܝܕܠܐ ܒܝܗܝ ܝܢܐ، ܡܚܘܒܐ ܝܢܐ، ܒܚܝܐ ܝܘܚ ܓܘ ܐܬܪܐ ܐܚܪܬܐ، ܒܥܝܐ ܝܘܚ ܬܦܩܚ ܒܩܘܝܕܠܐ، ܚܙܚ ܩܘܝܕܠܐ. ܚܕ ܦܝܫܬ ܠܗ ܫܡܥܐ ܠܩܘܝܕܠܐ، ܐܝܐ ܝܠܗ ܒܣ. ܒܣ. ܒܣܝܡܐ. ܘܗܕܝܐ ܒܛܠܒܢ ܡܢ ܡܝܩܪܐ ܡܝܟܐܝܠ ܝܗܒܠ ܚܕ ܡܕܥܢܘܬܐ ܒܘܬ ܓܢܗ. ܫܠܡܐ ܥܠܘܟܘܢ. ܪܒܐ ܚܕܝܐ ܝܘܚ ܕܝܘܚ ܐܬܝܐ ܒܝܬ ܚܕ ܐܚܘܢܢ ܐܬܘܪܝܐ. ܒܪܟ ܓܝܪܚ ܚܝܩܐ ܕܝܘܟܘܢ ܝܗܒܝ. ܘܕܝܘܚ ܝܘܡܐ ܐܬܝܐ ܓܘ Wiesbaden. ܒܥܝܐ ܚܕ ܡܢܕܝ ܥܒܕܚ ܩܐ ܡܠܬ ܕܓܢܢ. ܩܬܘܗܝ. ܐܢܐ ܒܪܝܢ ܓܘ ܐܪܡܢܝܐ، ܦܠܝܛܢ ܫܢܬ 84 ܫܢ̈ܐ ܓܘ ܡܘܣܟܘ. ܐܡܢ ܬܚܡܢܬܐ ܕܝܢ ܕܐ، ܗܘܢ ܕܝܢ ܬܚܡܘܢܚ ܕܐܟܝ ܐܘܪܘܣܢܝܐ، ܐܪܡܢܝܐ ܐܘܪܘܣܢܝܐ. ܐܡܢ ܠܐ ܝܘܚ ܡܢܫܘܒܐ ܩܕ ܐܚܢܢ ܐܬܘܪ̈ܝܐ ܝܘܚ. ܕܘܙ ܗܡܙܡܚ، ܐܚܢܢ ܐܝܟܐ ܕܒܚܝܐ ܝܘܚ. ܓܘ ܕܐܢܝ ܚܝ̈ܐ. ܬܚܡܘܢܚ ܡܘܓܪܕ ܐܝܟ ܓܘ ܓܪܡܢܝܐ ܒܚܝܐ ܕ20 ܫܢ̈ܐ. ܗܕܟܐ ܬܚܡܢ ܕܐܟܝ ܓܪܡܢܝܐ. ܐܡܢ ܓܪ ܠܐ ܡܢܫܚ ܐܚܢܢ ܩܕ ܐܚܢܢ ܐܬܘܪ̈ܝܐ ܝܘܚ. ܘܕܝܘܡ ܝܘܡܐ ܓܘܪܢܝܚ ܠܐܟܐ ܓܘ Wiesbaden، ܒܥܝܐ ܝܘܚ ܩܐ ܡܠܬ ܕܓܢܢ ܚܕ ܡܢܕܝ ܙܥܘܪܬܐ ܡܢܕܝ ܥܒܕܚ ܩܕ ܡܠܬ ܕܝܢ ܝܕܥܝ ܠܗ، ܚܙܝ ܐܝܟܐ ܝܠܗ ܡܠܬ، ܒܬܠܩܚ ܐܚܢܢ. ܐܚܢܢ ܝܣܘܪ ܕܝܢ، ܢܘܓ̈ܐ ܕܝܢ ܒܬܠܩܐ ܝܢܐ. ܐܡܢ ܓܪܓ ܦܪܘܦܓܢܕܐ ܥܒܕܚ ܩܐ ܝܣܘܪ ܕܝܢ، ܩܐ ܢܘܓ̈ܐ ܕܝܢ، ܢܬܝܓ̈ܐ ܕܝܢ، ܩܕ ܐܚܢܢ ܐܬܘܪ̈ܝܐ ܝܘܚ. ܠܐ ܡܢܫܝ ܠܢ ܐܢܝ. ܓܪܓ ܡܩܪܚ ܡܢ ܟܠ ܕܘܙ ܡܢܕܝ ܝܠܗ، ܩܕ ܐܚܢܢ ܝܣܘܪ ܓܢܢ ܡܩܪܚ. ܓܘ ܡܩܪܝܬܐ ܝܢܐ، ܓܘ ܡܩܪܝܬܐ ܐܚܢܢ ܟܐ ܡܨܚ ܬܢܚ ܐܚܢܢ ܐܬܘܪ̈ܝܐ ܝܘܚ، ܩܕ ܩܐ ܕܝܢ ܫܡܥܝ. ܐܓܪ ܐܚܢܢ ܠܐ ܡܩܪܚ، ܠܐ ܕܐܟܝ، ܩܐ ܕܝܢ ܠܐ ܝܕܥܝ. ܗܘ ܐܢܫܐ ܕܩܪܝ ܠܗ ܦܠܛ ܠܗ ܓܘ، ܕܐܟܝ ܚܕ ܕܐܢ ܐܝܬ ܗܘܐ ܠܢ ܓܘ ܡܘܣܟܘ ܓܘܢܐ. ܒܝܕܥܝܐ ܗܘܐ ܣܘܪܝܐ ܐܬܘܪܝܬܐ ܝܠܗ. ܟܠ ܐܘܪܘܣܝܐ ܒܝܕܥܝܐ ܗܘܐ ܐܬܘܪܝܬܐ ܝܠܗ. ܩܕ ܩܐ ܝܣܘܪ ܕܝܢ ܓܪܓ ܡܪܡܚ. ܐܢܐ ܒܪܬܝ ܕܘܟܬܘܪ ܝܠܗ. ܗܡܫܐ ܐܢܐ ܩܬܘܗ ܬܢܝܘܢ. ܡܪܐ ܒܐܬܝܐ ܝܢܐ ܟܣܠܗ ܗܝ ܐܬܘܪܝܬܐ ܐܝܟܐ ܝܠܗ ܕܘܟܬܘܪ. ܐܘܪܘܣܢܝܐ، ܣܒ ܪܒܐ. ܡܢ ܝܐ ܓܣ ܗܡܙܘܡܐ ܝܠܗ، ܡܪܐ ܡܘܕܝ ܒܪܬܐ، ܡܘܕܝ ܬܢܘܬ، ܡܪܐ ܐܢܐ ܐܬܘܪܝܬܐ ܝܘܢ. ܐܡܐ ܦܠܓܘ ܐܪܡܢܝܬܐ ܝܠܗ، ܝܡܗ ܐܪܡܢܝܬܐ ܝܠܗ. ܐܡܐ ܡܪܐ ܐܢܐ ܐܬܘܪܝܬܐ ܝܘܢ. ܒܐܬܝܐ ܝܢܐ ܟܣܠܗ ܡܪܐ ܗܝ ܐܬܘܪܝܬܐ ܐܝܟܐ ܝܠܗ. ܗܕܟܐ ܡܪܡܚ، ܫܡܐ ܕܝܢ ܓܪܓ ܡܪܡܚ. ܝܣܘܪ ܕܝܢ ܓܪܓ ܡܪܡܝ ܠܗ. ܐܓܪ ܗܘܝ ܝܘܠܦܢܐ ܗܘܝܢܝ. ܓܪܓ ܡܪܡܚ. ܘܐܕܝܘܡ ܝܘܡܐ ܐܬܝܚ ܠܡܕܝܚ، ܡܘܕܝ ܓܡ ܡܨܚ ܥܒܕܚ، ܟܠ ܓܡܝܥܚ، ܚܕ ܡܢܕܝ ܒܥܝܚ ܥܒܕܚ. ܘܝܠܡ، ܐܢܐ ܕܐܟܝ ܬܚܡܘܢܐ ܩܐ ܐܗܐ ܐܚܪܬܐ ܓܪܓ ܓܘ ܡܘܣܟܘ ܥܒܕܚ ܒܘܫ ܫܦܝܪܬܐ ܩܕ ܚܕ ܡܢܕܝ، ܐܕܝܘܡ ܪܒܐ ܚܘܫܝ ܐܬܐ ܠܗ ܡܢ ܫܐܝܢ ܚܪܡܙ. 2 دقيقة ܗܡܙܡ ܠܗ، ܐܡܢ ܗܕܐ ܡܢܕܝ ܬܘܢܝ ܠܗ، ܕܘܙ، ܥܠ ܕܘܙ ܐܘܪܚܐ ܩܡ ܐܬܝ ܠܗ. ܕܐܢ ܐܚܪܢ ܗܘܡܙܡ ܠܗ ܦܚܠܬܐ، ܓܣܢܐ ܐܫܢܐ. ܐܡܐ ܠܐ ܦܘܪܡܝ ܠܝ ܡܘܕܝ ܒܥܝܢܐ ܬܢܝ ܓܘ ܡܘ ܥܒܕܚ. ܠܝܬ ܠܢ ܚܕ ܪܝܙܐ. ܩܢܘܢ ܠܝܬ ܠܢ. ܐܢܐ ܫܡܪܐ ܓܬܢ ܩܢܘܢ ܠܝܬ ܠܢ، ܪܝܙܐ ܠܝܬ ܠܢ، ܬܝܡܘܢ ܡܬܚ ܠܕܐ ܐܘܪܚܐ، ܚܙܚ ܡܘ ܥܒܕܚ. ܐܕܝܘܡ ܓܪܒ ܚܕ ܡܢܕܝ ܓܘܪܚ ܐܙܚ ܠܩܕܡܐ. ܐܚܪܢܐ ܡܘ ܒܥܝܢ ܬܢܢ؟ ܐܢܐ ܒܥܝܢ ܩܕ ܐܬܘܪ ܐܫܘܪ، ܐܫܘܪܝܐ، ܚܝܐ. ܚܝܐ ܓܢܗ. ܐܝܬܠܢ ܣܒܪܐ. ܗܕܝܐ ܒܘܩܪܐ ܝܠܗ، ܘܐܚܘܢܐ ܗܪܘܢ ܐܘܦ ܐܢܬ ܡܨܬ ܡܫܪܟܬ ܒܘܬ ܒܘܩܪܐ، ܩܕ ܝܕܥܚ ܒܘܬ ܐܝܟܢܝܘܬܐ ܕܐܬܘܪ̈ܝܐ ܓܘ ܪܘܣܝܐ، ܘܐܦ ܐܚܬܘܢ ܫܪܟܘܬܘܢ ܥܡܝ ܩܕ ܒܩܪܚ ܒܘܩܪܐ ܡܢ ܐܚܘܢܐ ܗܪܘܢ ܒܘܬ ܐܝܟܢܝܘܬܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ ܕܓܪܡܢ. ܒܘܩܪܝ ܩܕܡܝܐ ܐܬܐ ܠܗ ܠܒܠܝ ܕܝܗ، ܝܕܥܝܬܘܢ ܟܡܐ، ܩܘܪܒܐ ܕܟܡܐ ܝܠܗ ܡܢܝܢܐ ܕܐܬܘܪ̈ܝܐ ܕܓܘ ܡܘܣܟܘ، ܠܐ ܡܨܚ ܐܡܪܚ ܓܘ ܟܠܗ ܪܘܣܝܐ، ܘܟܡܐ ܡܢ ܕܐܢܝ ܗܡܙܘܡܐ ܝܢܐ ܠܫܢܐ ܐܬܘܪܝܐ؟ ܐܚܢܢ ܡܬܝܚ ܐܚܢܢ ܒܝܕܥܝܐ ܝܘܚ ܠܫܢܐ ܐܬܘܪܝܐ ܗܡܙܘܡܐ ܝܘܚ. ܐܡܢ ܝܣܘܪ ܕܝܢ ܡܘܣܟܘ ܡܘܢܫܝܬܘ ܝܠܗ. ܡܘܣܟܘ ܦܝܫܢ ܐܬܘܪ̈ܝܐ، ܝܣܘܪ̈ܐ ܠܐ ܝܢܐ ܗܡܙܘܡܐ ܠܫܢܐ ܐܘܪܣ. ܠܫܢܐ ܣܘܪܝܐ ܠܐ ܝܢܐ ܗܡܙܘܡܐ. ܚܕ ܬܪܝ ܗܡܙܡܢ ܟܡܨܐ ܠܝܬ ܒܝܕ ܡܘܢܫܝܘ ܝܢܐ. ܐܓܐ ܝܣܘܪ̈ܐ ܡܘܢܫܝܘ ܝܢܐ، ܢܘܓܐ ܠܐ ܗܡܙܡܝ ܢܐ. ܬܠܩܚ. Assimilation ܗܘܝܚ. ܒܬܠܩܚ ܒܪܫܚ. ܩܕ ܓܪܒ، ܐܓܐ ܚܕ ܡܢܕܝ ܗܘܝ ܠܢ. ܩܐ ܝܣܘܪ̈ܐ، ܐܡܐ ܦܪܘܦܓܢܕܐ ܓܪܒ ܥܒܕܚ. ܐܢܬ ܐܬܘܪܝܐ ܝܘܬ، ܓܪܓ ܝܕܥܬ ܠܫܢܘܟ. ܓܪܓ ܝܕܥܬ، ܐܓܐ ܠܐ ܝܕܥ ܠܫܢܘܟ، ܐܡܐ ܬܢܝ ܐܢܐ ܐܬܘܪܝܐ ܝܘܢ. ܐܝܐ ܩܐ ܕܝܢ ܒܣܐ. ܪܒܐ ܚܕܟܡܐ ܗܡܙܘܡܐ ܝܢܐ ܠܫܢܐ. ܐܓܐ ܐܬܝܚ ܡܢ ܐܪܡܢܝܐ ܗܡܙܘܡܐ ܝܢܐ. ܡܢ ܐܪܡܢܝܐ ܐܬܝܚ ܡܘܣܟܘ، ܐܢܝ ܟܠ ܠܫܢܐ ܣܘܪܝܐ ܗܡܙܘܡܐ ܝܢܐ ܐܬܘܪ̈ܝܐ. ܐܡܐ ܡܘܣܟܘ ܠܐ، ܡܘܣܟܘ ܙܐ ܡܘܢܫܝܘ ܝܢܐ، ܠܐ ܝܢܐ ܗܡܙܘܡܐ ܡܘܣܟܘ. ܝܥܢܝ ܐܦܢ، ܚܙܝ ܐܚܘܢܐ ܗܪܘܢ، ܐܦܢ ܒܢܝ̈ ܐܪܡܢܝܐ ܚܝܫܐ ܝܢܐ ܡܢ، ܦܠܝܛܐ ܝܢܐ ܡܢ ܐܬܪܐ ܕܐܬܘܪ ܘܚܝܫܐ ܠܐܪܡܢܝܐ ܘܓܘܪܓܝܐ ܡܢ 1828. ܚܙܝ، ܩܘܪܒܐ ܕ200 ܫܢ̈ܐ. ܒܣ ܒܢܝ̈ ܡܘܣܟܘ، ܐܢ ܪܒܐ ܝܢܐ ܓܘ ܪܘܣܝܐ، ܪܒܐ ܡܢܝܗܝ ܚܝܫܐ ܝܢܐ ܡܢ ܒܬܪ ܦܠܫܐ ܩܕܡܝܐ، ܝܥܢܝ ܡܩܕܡ 100 ܫܢ̈ܐ. 15، 17، ܒܣ 18. ܠܐ ܝܕܥܢ ܐܢ ܕܘܢ ܚܠܛܐ ܝܢ ܕܘܙ، ܒܣ ܐܢܐ ܒܚܘܫܒܝ ܗܘ ܡܢܕܝ ܕܝܠܗ ܫܒܝܩܐ ܠܢ ܩܕ ܚܡܚ ܠܗ ܠܫܢܢ ܓܘ ܐܬܪܐ ܕܐܪܡܢܝܐ ܝܠܗ ܣܒܒ ܝܬܝܒܚ ܓܘ ܡܬܘܬܐ. ܠܐ ܝܠܗ ܗܕܟܐ؟ ܐܝܐ ܪܒܐ ܕܘܙ. ܣܒܒ ܐܝܡܢ ܐܢܫܐ ܓܘ ܡܬܘܬܐ، ܠܫܢܐ ܓܘ ܡܚܒܪ، ܗܪ ܓܘ ܚܒܪ ܗܕܟ ܗܘܐ. ܡܚܡܘܝܐ ܝܠܗ ܠܐܢ ܐܢܫ̈ܐ، ܡܫܢܘܝܐ ܝܠܗ ܠܡܕܝܢܬܐ، ܦܪܝܫܐ ܡܕܝܢܬܐ ܓܘܪܐ، ܡܦܪܦܘܣܐ ܝܠܗ. ܒܣ ܚܕ ܡܢ ܕܐܢܝ ܒܘܩܪ̈ܐ ܕܐܝܬ ܗܘܐ ܠܝ ܡܢ ܩܕܡ ܕܐܢܐ، ܝܥܢܝ ܝܕܥܝܬܘܢ ܗܠ ܟܡܐ ܒܬ ܗܘܐ ܡܢܝܢܐ ܕܐܬܘܪ̈ܝܐ ܗܪ ܓܘ ܡܘܣܟܘ؟ ܐܢܐ ܬܢܘܟܘܢ، ܚܕ ܡܢܕܝ ܕܩܒܘܕ ܠܫܢܐ. ܓܠܘܝܐ ܐܝܬ ܗܘܐ ܚܕ ܒܝܬܐ، ܒܚܝܢܐ ܓܘ ܒܝܬܐ ܫܩܝܠܢܐ، ܡܘܕܝ ܕܘܟܠ. ܚܕ ܒܝܬܐ ܟܠ ܣܘܪܝܐ ܗܡܙܘܡܐ ܝܢܐ ܠܫܢܐ، ܠܙ ܓܠܘܝܐ ܗܡܙܘܡܐ ܝܢܐ، ܐܡܢ ܬܡܘ ܝܣܘܪ̈ܐ ܗܡܙܘܡܐ ܝܢܐ. ܕܦܢܝ ܦܬܚ ܠܢ ܫܘܬܦܘܬܐ ܡܕܪܣܐ ܣܘܪܝܐ ܩܕ ܩܪܝ ܗܘܐ، ܝܣܘܪ̈ܐ ܠܐ ܝܗܘܐ ܫܕܘܪܐ. 20 ܡܬܪ ܡܢ ܒܝܬܝ ܠܕܘܝܒܐ. ܡܩܪܘܝܐ ܗܘܐ ܕܗܕܐ ܐܢܫ̈ܐ ܪܒܝ ܩܕ ܬܢܘܢ ܫܡܐ ܐܝܬܠܗܘܢ ܓܘ ܟܠ ܕܘܢܝܐ، ܝܠܕܐ ܕܪܒܝ ܐܪܣܢܝܣ ܓܝܘܪܓܝܣ. ܐܪܣܢܝܣ ܓܝܘܪܓܝܣ، ܐܘ ܚܟܬܐ ܐܪܣܢܝܣ ܡܪܘܢܐ، ܐܠܗܐ ܡܢܚ ܠܗܘܢ. ܐܢܝ ܡܩܪܘܝܐ ܗܘܐ. ܒܘܫ ܗܘܐ ܢܘܢܘܝܐ ܗܘܐ، ܐܡܪܐ ܬܝܡܘܢ. ܦܬܚ ܠܢ ܠܫܢܐ ܕܐܢܓܠܣܢܝܐ ܬܡܐ. ܫܘܫܩ ܠܢ ܕܐܢܓܠܣܢܝܐ ܐܫܘܪܝܐ ܫܕܘܪܐ ܝܢܐ. ܐܡܪܢ ܠܐ ܐܚܘܢܝ. ܥܕܢܬܐ ܩܕܡܬܐ ܓܪܬ ܝܠܕ̈ܐ ܕܣܘܪܝܐ، ܚܪܬܐ ܠܐ ܐܢܓܠܣܢܝܐ. ܠܐ ܐܫܘܪ ܠܗܘܢ ܒܐܬܝܐ. ܕܒܝܪܐ ܠܢ ܗܝ ܡܕܪܣܐ. ܢܘ ܡܢܝܢܐ ܬܢܘܟܘܢ ܟܡܐ ܒܬ ܗܘܝ. ܐܕܝܐ ܩܕ ܚܫܒܘܢܐ ܗܘܐ، ܚܫܒܘܢܐ ܗܕܐ ܥܒܕ ܠܗܘܢ ܙܠܕܐ، ܡܠܟܘܬܐ ܥܒܕ ܠܗ، ܗܪ ܠܐ ܝܗܘܐ ܒܐܬܝܐ ܒܝܬ ܗܘܐ، ܡܘܙܪܒܝܐ ܗܘܐ ܒܟܬܒܐ. ܒܚܠܛܐ ܐܝܬ ܚܫܒܢ 3000، ܟܡܐ؟ 3000 ܙܘܕܐ ܝܢܐ، ܡܘ ܡܐ، ܪܒܐ ܪܒܐ ܝܢܐ. ܡܢ ܓܘܪܓܝܐ ܥܪܘܩܐ ܐܬܝܢܐ، ܡܢ ܐܪܡܢܝܐ ܐܬܝܢܐ، ܩܕ Soviet Union ܦܘܪܦܣܠܗ. ܡܢ ܣܘܪܝܐ ܕܐܬܝܢ، ܡܢ ܟܠ ܕܘܟܐ ܐܬܝܢ، ܚܡܫܐ، ܫܒܥܐ، 10. ܒܣ ܟܦܫܐ ܐܬܝܐ ܝܠܗ ܥܕܢܐ ܟܦܫܐ ܝܢܐ ܠܚܕܕܐ؟ ܗܐ. ܝܥܢܝ ܟܦܫܘܬܘܢ ܠܚܕܕܐ؟ ܗܐ، ܥܘܡܪܐ ܕܦܬܝܚܐ ܐܚܢܢ. ܥܘܡܪܐ ܥܒܕ ܠܢ، ܡܘܬܪܨ ܠܢ ܥܘܡܪܐ ܝܟܐ ܫܦܝܪܐ، ܥܘܡܪܐ ܡܪܬܝ ܡܪܝܡ ܕܡܕܢܚܐ. ܚܕ ܡܦܫܡܢܬܐ ܡܢܕܝ ܐܝܬܢ، ܐܢܝ ܐܚܘܢܘ̈ܬܢ ܩܕ ܐܪܬܘܕܘܟܣ ܝܢܐ ܡܢ ܣܘܪܝܐ، ܣܘܪܝܝܐ ܝܢܐ، ܦܝܫ ܠܗܘܢ ܠܥܘܡܪܐ ܡܢ ܬܘܪ̈ܣܢܝܐ. ܠܐ ܝܢܐ ܒܐܬܝܐ ܠܥܘܡܪܐ ܕܝܢ ܕܡܕܢܚܐ. ܐܝܐ ܚܕ ܡܢܕܝ ܠܐ ܨܦܝܝ ܡܢܕܝ ܝܠܗ. ܐܚܢܢ ܐܝܕܢ ܒܫ ܠܝܘܪܘܦ، ܓܫܩܚ ܥܘܡܪܐ ܕܣܘܪܝܢܝܐ ܝܠܗ، ܣܘܪܝܝܐ ܝܠܗ، ܚܕ ܝܠܗ ܣܘܪܝܝܐ ܝܢܐ، ܒܫ ܠܕܗܘ ܥܘܡܪܐ. ܐܢܝ ܠܐ ܝܢܐ ܒܐܬܝܐ، ܪܒܐ ܡܢܝܗܝ ܦܝܫ ܠܗܘܢ ܠܥܘܡܪܐ ܬܘܪ̈ܣܢܝܐ. ܐܝܐ ܝܠܗ ܩܐ ܕܝܢ ܚܕ ܡܢܕܝ ܠܐ ܨܦܝܝ ܡܒܝܘܢܐ ܐܠܗܐ. ܐܚܘܢܐ ܗܪܘܢ، ܐܕܝܐ ܒܘܩܪܝ ܩܐܠܘܟ، ܝܕܥܢ ܐܢܬ ܡܢ ܟܡܐ ܫܢ̈ܐ ܡܘܕܟܪܘܟ ܠܐܟܐ ܝܘܬ ܡܢ ܓܠܕܐ، ܘܝܕܥܢ ܪܒܐ ܟܫܝܪܐ ܝܘܬ ܓܘ ܐܘܡܬܢ ܐܬܘܪܝܬܐ، ܘܡܗܝܪܬ ܪܒܐ ܐܢܫ̈ܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܕܐܟܝ ܝܘܬ ܒܚܙܝܐ ܐܝܟ ܐܘܡܬܢܝܘܬܐ ܓܘ ܐܬܘܪ̈ܝܐ ܕܠܐܟܐ، ܡܕ ܐܡܪܚ ܓܘ ܓܪܡܢ ܘܓܘ ܘܝܙܒܕܢ، ܕܐܟܝ ܝܠܗ ܡܢ ܓܒܐ ܕܐܘܡܬܢܝܘܬܐ؟ ܠܐ ܝܘܚ ܗܡܙܘܡܐ ܒܘܬ ܓܒ̈ܐ ܦܘܠܝܛܝܩܝ̈ܐ. ܠܐ، ܠܐ، ܪܒܝ، ܚܘܒܐ ܕܐܘܡܬܐ، ܚܘܒܐ ܕܠܫܢܐ ܒܩܠܗ. أكيد، ܝܥܢܝ ܕܘܙܘܬܐ ܡܢܝܢܐ ܕܗܘܐ ܠܗ ܓܘ ܓܪܡܢ، ܝܥܢܝ ܐܕܝܘܡ ܐܝܬܠܢ ممكن ܗܠ 150,000 ܐܬܘܪ̈ܝܐ ܐܝܬ ܓܘ ܓܪܡܢ، ܟܠܢܐܝܬ. ܡܢ ܟܠܗ ܓܪܡܢ. ܡܢ ܟܠܗ ܗܠܒܬ، ܐܡܪܚ، ܣܘܪ̈ܝܝܐ، ܟܠܕܢܝܐ، ܫܘܬܐ. ܟܠܗ ܫܘܬܐ. 150,000. ܚܕ ܡܢܕܝ ܨܦܝܝ ܝܠܗ ܡܚܕܝܢܐ ܐܟܐ إنه ܒܢܘܢ̈ܢ ܕܝܢܐ ܩܪܝܐ ܘܝܠܦܐ، ܩܡ ܚܕܟܡܐ ܐܡܝܪܗ ܐܚܘܢܐ ܡܝܟܐܝܠ، ܐܢܫܐ ܕܝܠܗ ܡܪܐ ܝܘܠܦܢܐ، ܡܛܐ ܚܕ ܕܪܓܐ، ܡܚܐ ܦܪܡ، ܟܠܡ، ܒܩܪ ܓܢܗ ܐܢܐ ܡܢ، ܓܪܡܢܝܐ، ܠܐ ܝܠܗ ܩܒܠ ܝܢܐ ܐܢܫ̈ܐ. لازم ܕܐܪ ܓܢܗ ܓܗ. ܘܐܝܐ ܩܠܢ ܪܒܐ ܨܦܝܝ ܝܠܗ. ܘܓܘ ܟܠ ܐܬܪ̈ܘܬܐ ܕܕܘܢܝܐ، ܚܫܒܢ ܕܝܠܗ ܚܝܐ ܓܘ ܓܪܡܢ ܒܘܫ ܠܐ ܦܝܫܐ ܓܠܕܐ ܩܡܘܕܝ ܓܪܡܢܝܐ ܠܐ ܩܒܠܝ ܠܗ. ܣܘܝܕܝܐ ܩܒܠܝ ܠܗ. ܣܘܝܕܝܐ ܟܠܗ ܐܘܪ̈ܚܬܐ ܦܬܚܝ ܠܗ ܩܕ ܥܒܕܝ ܠܘܟ ܣܘܝܕܝܐ. ܦܪܢܣܝܐ، ܐܢܓܠܣܢܝܐ، ܚܕ ܓܒܐ. ܐܝܢܐ ܓܪܡܢܝܐ، ܣܒܒ ܓܪܡܢܝܐ ܪܒܐ ܡܚܒ ܠܗ ܐܬܪܐ، ܡܚܒ ܠܗ ܓܢܗ. ܨܦܝܝ ܝܠܗ. ܘܐܝܐ ܩܠܢ، ܝܥܢܝ، ܝܠܗ ܚܕ positive ܝܠܗ، ܝܥܢܝ، ܪܒܐ ܨܦܝܝ ܝܠܗ، إنه ܩܕ ܗܡܫܐ ܐܢܬ ܡܪܫܬ ܠܝ، ܐܢܬ ܠܝܬ ܕܝܝ، ܐܗܐ، ܝܥܢܝ، ܐܢܐ ܠܝܢ ܕܝܘܟ، ܡܥܢܝ ܕܐܪ ܠܓܢܝ. ܝܥܢܝ، ܠܐ ܫܦܝ ܠܢ ܦܫܪܚ. ܠܐ، ܘܐܝܐ، ܝܥܢܝ، ܐܘܦ ܐܢܝ ܙܐ ܩܒܝܠ ܠܢ، ܟܠܗ ܓܘܝܬܐ ܣܢܝܕ ܠܢ، ܡܗܘܪ ܠܢ، ܓܘܝܩ ܠܢ ܐܝܡܢ ܕܘܩܐ ܠܗ ܝܡܐ ܒܪܘܢܐ ܓܘ ܚܦܪܐ. ܗܠ ܐܝܐ ܓܪܡܢܝܐ ܩܕ ܨܦܝܝ ܝܠܗ. ܐܝܢܐ ܐܢܝ ܡܚܒܝ ܠܗ ܓܢܗ ܙܘܕܐ ܡܢ ܟܠܗ ܐܢܫ̈ܐ. ܘܐܝܐ ܩܠܢ ܪܒܐ ܨܦܝܝ ܝܠܗ ܡܢܝ. ܡܢܕܝ ܬܪܝ ܘܡܢܕܝ ܒܘܫ ܝܠܗ ܨܦܝܝ ܩܠܢ ܒܝܗ، ܐܘܐ جيل ܕܝܠܗ ܩܝܡܐ ܕܫܪܟܐ ܕܒܢܘܢ̈ܢ. ܩܝܡܐ ܓܘ ܚܕ ܕܪܓܐ ܝܠܝܦܐ. ܚܕ ܐܢܫܐ ܡܨܝܬ ܐܡܪܬ ܠܗ ܐܬܝ، ܠܐ ܕܘܙ، ܐܘ ܡܢ ܪܒܐ ܛܥܢ ܡܢܬܐ ܡܢܗ. ܡܢ ܐܚܢܢ ܕܝܚ ܐܬܝܐ ܡܢ ܡܕܢܚܐ. ܪܒܐ ܟܪܟܘܢ ܝܠܗ ܩܕ ܩܒܠܢ ܚܕ ܐܢܫܐ ܬܡܐ ܩܪܝܐ ܠܐ ܕܘܙ. ܘܐܝܐ ܐܢܐ ܗܡܫܐ ܐܡܪܢ إنه ܢܣܝܬܝ ܝܠܗ ܩܐ ܟܠܗ ܒܢܝ̈ ܐܘܡܬܝ. ܘܕܝܠܗ ܚܕ ܒܫܪܟܐ ܕܝܝ ܘܒܘܫ ܚܕܟܡܐ ܒܘܫ ܥܠܘ، ܝܬܒ ܚܕܟܡܐ ܡܢܝܚ، ܝܗܒܠ ܦܘܪܣܐ ܩܐ ܒܢܘܢ̈ܢ. ܐܚܢܢ ܡܢ ܢܣܝܢܐ ܕܐܝܬܠܢ ܘܝܘܠܦܢܐ ܕܐܢܝ، ܒܘܫ ܡܢܛܚ ܦܘܠܚܢܐ ܠܐܝܬܘܬܐ ܕܓܠܕܘܬܐ. ܐܝܢܐ ܟܡܐ ܕܗܘܚ ܐܚܢܝ ܘܠܐ ܝܗܒܐ ܦܘܪܣܐ ܩܐ ܒܢܘܢ̈ܢ، ܕܘܙܘܬܐ ܐܗܐ ܝܠܗ ܐܢܢܝܘܬܐ. ܘܐܢܢܝܐ ܠܐ ܡܛܐ ܠܢܝܫܐ ܒܓܠܕܘܬܐ ܪܒܝ. ܡܘܕܟܪܘܟ، ܐܝܬܠܢ ܝܥܢܝ ܚܕ ܡܢܝܢܐ ܓܘܪܐ ܡܢ ܥܠܝܡ̈ܢ ܘܥܠܝܡܬ̈ܢ ܕܝܢܐ ܒܩܪܝܐ، ܡܛܝܐ ܠܝܘܠܦܢܐ ܥܠܝܐ ܒܩܪܝܐ ܓܘ ܒܝܬ ܨܘܒܐ؟ ܝܥܢܝ ܡܨܢ ܕܐܡܪܢܘܟ ܐܢܐ ܟܠ ܚܡܫܝܐ ممكن ܐܝܬܠܗ ܕܝܠܗ ܩܪܝܐ، ܚܕ ܡܢܗ ܦܪܝܩܐ ܒܝܬ ܨܘܒܐ. ܝܥܢܝ ܐܟܐ ܓܘ ܡܕܝܢܬܐ ܕܘܝܙܒܕܢ ܡܨܢ ܕܐܡܪܢܘܟ ܐܢܐ، ܡܢܝܢܘܟ، ܝܥܢܝ ܠܐ ܡܨܢ ܡܢܝܢܘܟ ܨܦܬܝ، ܐܢܐ ܕܝܠܗ ܩܪܝܐ ܝܘܠܦܢܐ ܥܠܝܐ. ܪܒܐ ܪܒܐ ܝܠܗ ܕܘܙܘܬܐ، ܘܡܬܚܐ ܕܐܢܐ 20 ܫܢ̈ܐ ܝܥܢܝ. ܐܝܬܠܗ مهندسة، ܐܝܬܠܗ دكتورة، ܐܝܬܠܗ ܐܢܫ̈ܐ ܩܪܝܐ ܒܘܬ آثارات، ܐܝܬܠܗ ܐܢܫ̈ܐ ܩܪܝܐ ܒܘܬ ܪܒܐ كيمياء، ܐܝܬܠܗ ܐܢܫ̈ܐ ܩܪܝܐ ܒܘܬ ܬܫܥܝܬܐ، تاريخ. ܪܒܐ ܡܢܕܝܢ̈ܐ ܝܥܢܝ، ܐܝܬܠܢ ܪ̈ܒܝܢܐ ܩܪܝܐ ܡܩܪܘܝܐ ܓܘ مدرسة. ܝܥܢܝ ܟܡܐ ܕܝܠܗ ܚܫܐ ܒܘܫ ܝܠܗ ܝܥܢܝ ܡܢܬܬܐ ܒܘܫ ܐܝܬ. ܪܒܐ ܨܦܝܝ ܡܢܕܝ ܡܚܕܝܢܐ ܝܠܗ. ܦܪܣܬ، ܐܟܐ ܦܪܣܬ ܝܠܗ ܩܐ ܐܢܫܐ فقيرܐ ܘܩܐ ܐܢܫܐ زنجين ܚܕ ܝܠܗ ܓܘ مدرسة. ܘܐܝܐ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ ܠܐ ܚܙܬ ܠܗ. ܝܥܢܝ ܐܘܐ مدرسة ܦܬܝܚܐ ܝܠܗ ܩܐ ܒܪܘܢܐ ܕܐܢܫ̈ܐ زنجين ܘܩܐ ܒܪܘܢܐ ܕܐܢܫ̈ܐ فقير. ܪܒܐ ܨܦܝܝ. ܘܡܢ ܓܒܐ ܕܠܫܢܢ، ܠܐ ܗܪ ܡܨܒܘܬܐ، ܩܪܝܐ ܘܟܬܒܐ. ܐܝܐ ܝܥܢܝ ܐܝܟ ܕܐܡܝܪܗ ܐܚܘܢܐ ܡܝܟܐܝܠ، ܝܥܢܝ ܕܘܙܘܬܐ ܐܝܐ ܚܕܐ ܥܠܬܐ ܪܒܐ ܡܦܫܡܢܬܐ ܝܠܗ، ܩܕ إنه ܒܢܘܢ̈ܢ ܘܒܢܬ̈ܢ ܪܒܐ ܪܒܐ ܒܨܘܪܐ ܩܕ إنه ܒܚܫܐ ܠܐܘܪܚܐ ܕܝܠܦܐ ܣܘܪܬ، ܐܝܟ ܕܐܡܝܪܗ ܐܚܘܢܐ ܘܝܠܝܡ ܩܡ ܩܕܫܐ. إنه ܦܬܝܚܐ ܡܕܪܣܐ، ܘܡܕܪܣܐ ܥܒܕܬ ܒܝܫܐ ܠܒܝܬ، ܩܡܘ ܠܐ ܐܬܝ. ܐܝܢܐ ܡܢܕܝ ܩܕܡܝܐ ܫܘܬܐܣܢ ܠܐܟܐ، ܫܘܬܐܣܢ ܝܥܢܝ ܐܚܢܢ ܡܐܟ ܡܫܘܬܐܣܠܢ ܥܪܘܩܐ ܪܒܝ. ܠܐ ܝܘܚ ܐܬܝܐ ܚܕܟܡܐ ܐܢܫ̈ܐ ܡܪܐ ܕܘܠܬܐ ܘܐܬܝܐ ܦܬܝܚܐ ܒܬܢ̈ܐ ܘܦܬܝܚܐ ܕܘܟܢ̈ܐ ܘܦܬܝܚܐ business ܚܕܬܢܐ. ܐܬܝܐ ܝܘܚ ܥܪܘܩܐ. ܚܕ ܐܢܫܐ ܥܪܘܩܐ، ܗܠ ܕܝܠܗ ܟܠܐ ܪܫ ܥܩܠܐ ܡܪܩܘܠܐ ܝܠܗ ܒܫܢ̈ܐ. ܝܥܢܝ ܪܒܝ ܣܡܝܪ ܐܬܝܐ ܝܠܗ، ܐܢܐ ܒܬ ܚܪܢ ܐܝܟ ܕܐܡܪܐ ܡܡܝ ܝܘܣܦ، ܝܠܗ ܙܥܘܪܐ ܝܘܡܪܐ 13 ܫܢ̈ܐ. 15، 15 ܫܢ̈ܐ. ܘܐܢܐ ܝܠܗ ܟܣܠܝ ܚܕ ܛܘܦܣܐ ܩܐ ܟܠ ܥܠܝܡ̈ܐ ܐܬܘܪ̈ܝܐ. ܝܠܗ ܐܡܪܐ 15 ܫܢ̈ܐ ܐܡܝܪܗ ܩܐ ܒܒܝ، ܒܒܝ ܐܢܐ ܠܐ ܡܬܝܬ ܠܝ ܓܘ ܒܝܬ ܙܪܝܥܐ ܦܠܚܝ ܠܗ. ܐܢܐ ܒܥܝܢ ܩܪܝܢ. ܘܠܝܠܐ ܥܒܝܕ ܠܗ ܝܘܡܐ، ܝܘܡܐ ܥܒܝܕ ܠܗ ܠܝܠܐ، ܘܐܕܝܘܡ ܝܘܡܐ ܟܠ ܚܕ ܐܝܩܪܐ ܓܘܪܐ ܕܐܡܝܪܘܟ، ܐܝܡܢ ܕܝܠܗ ܚܫܐ ܡܢ ܐܬܪܐ ܠܐܬܪܐ، ܡܫܕܘܪ ܠܗ ܚܕ ܐܘܢܝܒܪܣܝܬ ܕܣܘܝܕܢ، ܒܛܠܒܐ ܝܠܗ ܩܐ ܠܢܕܢ، ܩܐ ܗܢܕ، ܩܐ ܦܘܠܢ، ܩܐ، ܐܝܡܢ ܕܝܠܗ ܚܫܐ، ܚܫܐ ܝܠܗ ܣܡܝܪ ܚܘܫܒܐ. ܢܒܝ ܚܫܐ، ܦܚܠܬܐ ܒܣ ܐܚܢܝ ܗܡܙܡܬܐ ܠܐ ܗܘܝܐ ܒܣ ܕܝܝ، ܦܚܠܬܐ. ܒܣ ܚܕ، ܠܐ، ܠܐ، ܗܘ ܝܠܗ ܚܕ ܛܘܦܣܐ. ܠܐ، ܒܚܕܝܐ، ܛܘܦܣܐ، ܛܘܦܣܐ ܝܠܗ، ܘܐܚܢܝ ܐܝܬܠܢ ܐܝܩܪܐ ܪܒܐ، ܕܘܙܘܬܐ، ܝܥܢܝ ܫܘܗܪܢ ܝܠܗ ܪܒܐ ܓܘܪܐ ܒܢܘܢ̈ܐ ܘܒܢܬ̈ܐ ܕܩܪܝ، ܘܝܠܗ ܐܬ ܚܕ ܡܣܠܐ، ܟܠ ܒܥܐ ܩܪܐ، ܟܠ ܒܥܐ ܟܫܚ ܚܕܟܡܐ، ܚܙܐ ܠܗ ܪܒܝ ܣܡܝܪ ܘܓܫܩ ܘܐܣܩ. ܒܣܝܡܐ، ܒܣܝܡܐ. ܐܝܩܪܐ ܩܬܝ ܝܠܗ ܗܡܙܡܬܘܟ ܘܛܘܒܐ ܕܗܘܢ ܗܕܟܐ ܡܐܟ ܕܚܘܫܒܘܟ. ܠܐ، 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 ܗܕܟ ܝܠܗ ܪܒܝ. ܐܕܝܐ ܐܚܘܢ ܐܗܪܘܢ، ܐܝܬܠܘܟ ܒܘܩܪܐ ܩܐ ܐܚܘܢܘ̈ܬܢ ܕܪܘܣܝܐ؟ ܐܝܬܠܘܟ ܒܘܩܪܐ ܡܢܕܝ؟ ܪܒܝ، ܐܢܐ 93 ܗܘܝܢ ܓܘ ܡܘܣܟܘ. ܒܬ ܚܪܢ. ܒܠܝ ܠܐ. 5 ܒܝܪܚܐ ܕ8 ܘܗܠ 8، ܬܠܬܐ ܝܘܡܢ̈ܐ ܐܝܬܢ ܟܦܫܬܐ. ܗܘܬܝܠ ܟܠܝ ܗܘܐ، ܓܘ ܗܘܬܝܠ ܟܝܝܦ. ܐܢܐ ܢܦܠܐ ܓܘ ܗܘܬܝܠ. ܐܢܐ ܨܠܐ ܠܗ ܚܠܬܝ ܬܒܪܝܙ، ܐܢܐ ܡܢܝܚ ܠܗ. ܗܝ ܡܬܐ ܠܗ. ܚܠܬܝ ܬܒܪܝܙ. ܒܟܬܐ ܚܕܐ ܣܘܪܝܬܐ، ܗܠܐ ܒܟܬܐ ܙܝܪܟ. ܒܘܩܪܝ ܝܠܗ، ܐܢܐ ܚܙܐ ܠܝ ܝܠ̈ܐ ܬܡܐ. ܐܢܐ ܕܝܬ ܐܡܪܐ ܩܡ ܚܕܟܡܐ إنه ܐܘܡܬܢܝܐ ܝܠܗ. ܘܒܥܝ ܟܠ ܚܕ ܡܢܕܝ، ܐܝܢܐ ܠܫܢܐ ܡܣܟܢܐ ܠܝܬ ܙܥܘܪܬ. ܒܘܩܪܝ ܝܠܗ ܐܕܝܘܡ، ܡܢ 93 ܠܕܝܐ، ܟܡܐ ܫܘܚܠܦܐ ܝܠܗ ܗܘܝܐ ܒܕܪܫܬܐ ܕܥܠܝܡܘܬܐ إنه ܐܚܢܢ ܠܐ ܝܘܚ ܐܘܪܘܣܢܝܐ، ܐܚܢܢ ܝܘܚ ܐܬܘܪ̈ܝܐ. ܟܡܐ ܐܝܬ ܕܪܫܬܐ ܡܢ 93 ܠܐܕܝܘܡ، ܝܥܢܝ ܐܢܐ ܡܣܚܬ 26 ܫܢ̈ܐ. ܡܘܙܪܐ ܬܢܘܟ، ܚܕ ܡܢܕܝ ܠܐ ܨܦܝܝ ܡܢ، ܠܐ، ܨܦܝܝ ܗܘܐ ܥܘܡܪܐ ܦܬܚ ܠܗ. ܐܘܟܝ، ܝܥܢܝ ܩܐ ܒܘܬ ܡܘ ܬܡܐ ܗܘܝܢܐ ܡܠܘܦܐ ܠܫܢܐ ܕܝܢ، ܠܐ ܢܡܪܐ ܠܫܢܐ ܣܘܪܬ ܡܠܘܦܐ. ܗܘ ܠܐ ܨܦܝܝ ܡܢܕܝ ܝܠܗ، ܗܘ energy ܕܗܘܐ ܓܘ ܕܝܢ، ܩܕ ܦܘܠܚܢܐ ܚܕ ܫܘܬܦܘܬܐ، ܐܝܬ ܗܘܐ ܐܢܫ̈ܐ ܨܠܦ ܠܗܘܢ ܡܘܚܪܒ ܠܗܘܢ. ܚܕ ܐܢܫܐ ܕܓܫܘܩ ܠܗ ܩܕ ܪܗܬ ܐܢܫܐ ܝܠܗ، ܩܪܝܢܐ ܐܢܫܐ ܝܠܗ، ܚܪܒ ܠܗ، ܠܐ ܝܠܗ ܒܐܚܪܢܐ ܐܙܠ ܬܡܐ. ܐܝܐ ܠܐ ܨܦܝܝ ܡܢܕܝ ܝܠܗ. ܐܕܝܐ ܡܣܟܘ، ܐܢܐ ܬܢܘܟ، ܠܝܬܢ ܗܘ ܚܝܠܐ ܕܫܘܬܦܘܬܐ ܡܐܟ ܩܕܡܬܐ. ܓܝܠܐ ܕܝܘܢ ܓܘ internet، ܐܗܐ ܡܫܝܡܐ ܒܫܬܐ ܒܣ ܕܐܘܐ، ܒܣ ܕܐܘܐ. ܠܝܬ ܠܗܘܢ ܚܕ ܚܘܪܙܐ، ܠܝܬ ܠܗܘܢ ܚܕ ܬܚܡܢܬܐ ܩܕ ܡܘ ܥܒܕܝܢܝ. ܚܫ ܠܗ ܚܒܪܬܐ ܕܝܠܗ ܡܢܕܪܫ ܡܢ ܐܪܡܢܝܐ، ܝܫܘܥ ܝܗܘܐ. ܡܕܠܝܢ. ܡܕܠܝܢ. ܝܫܘܥ ܝܗܘܐ، ܙܡܪܬܐ. ܙܡܪܬܐ. ܒܐܬܝܐ ܝܠܗ ܟܣܠܘܟܘܢ ܓܘ ܐܬܪܐ، ܬܢܚ ܠܐܟܐ، ܝܗܒܢܐ 2000 ܝܘܪܘ. ܒܐܬܝܐ ܝܢܐ ܡܢ ܐܡܪܝܟܐ ܙܡܪ̈ܐ، ܝܗܒܐ ܝܢܐ 5000 ܝܘܪܘ. ܐܝܐ ܒܪܬܐ ܒܚܝܠ ܓܢܗ، ܐܕܝ ܚܕ ܨܦܝܝ ܕܣܬܐ، ܪܩܕܐ ܙܡܪ̈ܐ ܒܬܠܗ. ܝܐ ܣܘܪ̈ܐ، ܣܘܪ̈ܐ ܒܐܬܝܐ ܝܢܐ ܬܡܐ، ܚܕ 40 ܓܢܝܐ ܒܪܩܕܐ ܝܢܐ. ܐܣܦܪ ܫܘܩ ܡܢ ܕܐܝܐ ܓܘܪ̈ܐ ܒܐܬܝܐ ܝܢܐ. ܓܪ ܐܢܫܐ ܦܠܚ، ܠܐ ܦܠܚ ܠܘܟ ܗܝܟ ܡܢܕܝ ܠܐ ܝܥܢܝ. ܐܕܝ ܚܕ ܐܚܢܢ ܐܝ ܕܣܬܐ ܪܩܕܐ ܙܡܪ̈ܐ، ܐܝܬܠܢ ܩܕ ܝܐ ܣܘܪ̈ܐ ܕܝܢ ܒܓܡܥܐ ܝܢܐ ܠܘܝܕܠܐ، ܒܪܩܕܐ ܝܢܐ، ܘܚܘܪܘܝܬܐ ܥܒܕܢ. ܒܣܡܐ ܓܢܐ ܕܝܢ ܡܗܝܡܢ، ܝܥܢܝ ܐܕܝܘܡ ܝܘܡܐ ܩܕ ܡܨܐ ܐܢܫܐ ܡܟܦܫ، ܡܐ ܐܡܪܚ ܩܕ ܛܘܦܣܐ ܠܐܟܐ ܝܢ ܓܘ ܐܬܪܐ ܕܣܘܝܕܢ، ܩܕ ܡܟܦܫܬ 40 ܝܠ̈ܐ ܘܒܢܬ̈ܐ ܓܘܢܩ̈ܐ ܘܚܡܬ̈ܐ، ܘܡܠܦܬ ܚܘܒܐ ܕܐܘܡܬܐ ܒܗܕܟܐ ܐܘܪܚܐ، ܢܗܘܐ ܪܩܕܐ ܝܢ ܡܘܣܝܩܝ، ܐܗܐ ܚܕ ܡܢܕܝ ܫܘܠܐ ܓܢܒܪܐ ܝܠܗ. ܣܒܒ ܒܩܢܝܐ ܝܠܗ 40، ܘܐܢ 40 ܓܢܬ̈ܐ ܒܬ ܡܪܥܫܝ 40 ܐܚܪ̈ܢܐ ܘ40 ܐܚܪ̈ܢܐ. ܡܢ ܗܕܟ ܩܐ ܛܘܦܣܐ ܪܒܐ ܪܒܐ ܣܢܝܩܬܐ ܝܠܗ ܠܡܗܝܪܬܐ ܡܢ ܟܠܗ ܐܬܘܪ̈ܝܐ ܕܕܘܢܝܐ. ܐܢܐ ܗܕܟܐ ܬܢܝܢ، ܣܘܓ ܡܢ ܕܐܢ، ܐܢ ܝܡܝ ܒܒܝ ܒܐܬܝܐ ܝܢܐ ܬܡܐ، ܡܝܢܐ ܝܐ ܣܘܪ̈ܝܐ، ܐܢܐ ܠܫܢܐ ܕܝܢ ܠܐ ܝܢܐ ܒܝܕܥܝܐ. ܐܡܪ ܝܠܗ ܣܘܪ̈ܝܐ، ܙܡܪܬܐ ܩܕ ܒܙܡܪܐ ܝܢܐ، ܝܐ ܡܘܙܝܟ ܡܪܐ، ܝܐ ܡܘܕܝ ܗܡܙܡܢ ܠܗ، ܝܐ ܡܘܕܝ ܒܘܩܪ ܠܗ، ܒܝܠܦܘܢ ܒܒܝ ܝܡܝ ܕܫܪܘܢ ܠܗ ܝܠܗ. ܘܗܕܟܐ ܐܢܫ̈ܐ ܓܪܓ ܗܝܪܝ ܡܢ ܕܐܢܝ ܫܘܬܦ̈ܐ ܕܝܢ ܩܕ ܐܝܬ ܠܗܘܢ ܙܘܙ̈ܐ، ܝܐ ܟܝܕܝ ܠܗܘܢ ܐܢ ܕܣܬܐ، 40 ܓܢܐ ܝܢܐ، ܪܒܐ ܟܬܢܬܘܝܐ، ܢܘ ܩܕ ܡܘܓܪܕ ܬܢܢܘܟܘܢ، ܢܘܝܪܐ ܓܘ ܕܐܢ ܐܢܫ̈ܐ ܦܠܛܢܝ، ܗܕܟܐ ܒܝܬܐ ܕܡܠܬ. ܐܚܘܢܐ ܘܝܠܝܡ، ܡܝܟܐܝܠ، ܐܚܘܠܬ ܕܒܢܝ̈ ܐܘܡܬܢ ܐܬܘܪܝܐ ܓܘ ܡܘܣܟܘ، ܓܘ ܕܐܕܝ ܕܪܓܐ ܡܬܚ ܠܗ، ܫܒܘܩ ܡܢ ܝܘܠܦܢܐ، ܚܕ ܡܢܕܝ ܕܚܝܘܬܐ، ܝܥܢܝ، ܐܝܬܠܢ ܡܣܐ ܚܒܪܐ ܕܐܡܪܚ ܐܝܬܠܢ ܐܢܫ̈ܐ ܦܩܝܪ̈ܐ، ܐܝܬܠܢ ܨܦܝܝ، ܐܝܬܠܢ ܚܕܟܡܐ ܒܨܦܝܝ، ܐܝܬ ܙܢܓܝܢ̈ܐ. ܓܘ ܕܐܕܝ ܚܩܠܐ ܡܬܚ ܠܗ ܐܬܘܪܝܐ. ܟܠ ܡܢܕܝ ܕܐܝܬܠܗܘܢ. ܐܡܪܢ ܐܝܬܢ ܪܒܐ ܣܢܝܩܐ ܝܢܐ. ܐܢ ܡܘܣܟܘ ܕܝܢܐ ܦܝܫܐ ܐܬܘܪ̈ܝܐ، ܕܝܢܐ ܐܬܝܐ ܡܓܠܕܐ. ܫܢܬܐ ܕ15. ܐܢܝ ܠܐ ܝܢܐ ܦܠܝܚܐ ܕܐ، ܠܐ ܝܢܐ ܦܠܝܚܐ. ܝܐ ܣܘܪ̈ܝܐ ܕܐ ܠܐ ܝܢܐ ܡܘܩܪܝܐ. ܐܝܐ ܩܐ ܕܝܢ ܪܒܐ ܕܪܕ ܠܗ. ܝܐ ܣܘܪ̈ܝܐ ܠܐ ܝܢܐ ܡܘܩܪܝܐ. ܐܡܪܢ ܐܚܢܢ ܐܬܝܚ ܡܢ ܓܘܪܓܣܛܢ، ܡܢ ܐܪܡܢ. ܝܐ ܣܘܪ̈ܝܐ ܕܝܢ ܡܩܪܘܒܐ ܝܘܚ، ܡܘܩܪܝܐ ܝܘܚ. ܫܝܚܐ ܝܬܘܢ ܐܡܪ. ܡܘ ܛܘܪܣܚ ܙܘܙ̈ܐ ܡܘܩܪܝܚ ܝܐ ܣܘܪ̈ܝܐ. ܐܚܢܢ ܡܕܒܐ ܫܚܝܫܚ ܦܠܝܚ ܡܘܝܚ ܝܐ ܣܘܪ̈ܝܐ ܡܘܩܪܝܚ. ܐܡܪܢ ܐܢܝ ܐܝܬ ܠܗ ܙܘܙ̈ܐ، ܐܝܬ ܗܘܐ ܠܗ ܐܬܝܢܐ ܒܙܘܙ̈ܐ ܐܢܝ. ܓܘ ܡܘܣܟܘ ܟܘܬ ܚܕ ܐܬܘܪܝܐ ܠܐ ܝܗܘܐ ܥܒܪ ܗܘܐ ܠܐ ܙܘܙ̈ܐ ܒܕܐܢܝ ܫܢ̈ܐ. ܐܢܝ ܓܘ ܙܘܙ̈ܐ ܐܬܝܢܐ. ܐܬܝܢܐ ܬܝܒܢܐ، ܠܐ ܝܢܐ ܦܠܝܚܐ. ܙܘܙ̈ܐ ܗܘܝܐ ܠܐ ܝܢܐ ܦܠܝܚܐ. ܡܪܐ ܐܪܡܢܝܐ ܩܡ ܚܕ ܚܫ ܠܗ ܠܩܕܡܝ. ܐܝܕܐ ܡܢ ܬܘܪܟܝܐ ܫܘܪܐ ܠܗ ܩܛܠܐ ܕܩܐ ܕܝܢ، ܐܬܘܪ̈ܝܐ ܕܝܢ ܕܩܛܠ ܠܗ. ܦܠܛ ܠܗ، ܙܘܙ̈ܐ ܠܝܬ ܗܘܐ ܠܗ. ܐܢܝ ܫܘܪܐ ܠܗ ܦܘܠܚܢܐ، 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 ܩܕ ܩܝܡܝ. ܕܡܝܟ ܗܘܐ ܐܢܝ ܩܡ ܩܝܡܝ، ܦܠܚ ܠܗ، ܡܘܩܪܝ ܠܗ. ܐܪܡܢܝܐ ܩܡ ܚܕ ܗܘܢܐ ܗܘܐ ܠܗ، ܟܠ ܕܘܫܬܐ ܩܪܝ ܠܗ، ܟܠ ܕܘܫܬܐ ܐܪܡܢܝܐ ܒܕܝܗ ܝܠܗ. ܡܘܩܪܝܐ ܠܗ. ܐܡܪܢ ܐܝܬ ܡܘܣܟܘ ܐܬܐ ܠܗ ܒܙܘܙ̈ܐ، ܗܠ ܐܕܝܐ ܕܬܝܒܢܐ، ܠܐ ܦܘܠܚܢܐ ܠܐ ܥܒܕܢܐ. ܒܩܘܪܐ ܕܝܐ ܣܘܪ̈ܝܐ، ܟܘܬ ܚܕ ܬܪܝ ܒܩܘܪܐ ܕܝܐ ܣܘܪ̈ܝܐ، ܠܐ، ܩܡ ܩܪܝܢܐ، ܗܘܐ ܠܗ ܬܡܐ ܘܫܕ، ܝܐ، ܗܕܟܐ ܠܐ ܝܠܗ، ܙܘܙ̈ܐ ܒܥܝܘܚ ܠܬܡܐ ܡܩܪܝ ܠܗ ܝܠܗ. ܚܕ ܡܢܕܝ ܦܝܫܐ ܝܠܗ. ܐܓܠ ܬܘܝܚ، ܐܝܕܢ ܗܕܟܐ ܡܬܚܐ، ܐܢ ܙܘܙ̈ܐ ܕܐܝܬܠܢ ܕܐ ܚܪܓܚ، ܐܢܝ ܦܪܩܝ ܒܬ ܐܙܠܝ. ܠܐ ܡܨܚ ܩܝܡܚ ܐܚܢܢ ܦܩܠܢ. ܐܝܐ ܓܘ، ܐܚܢܢ ܓܘ ܐܪܡܢܝܐ ܕܐܬܝܚ ܓܘ ܡܘܣܟܘ، ܐܚܪܢܐ ܒܥܝܚ ܚܕ ܡܢܕܝ ܥܒܕܚ، ܦܠܚܚ ܥܒܕܚ ܚܕ ܡܢܕܝ، ܩܐ ܐܬܘܪ̈ܝܐ ܕܝܢ ܚܕ ܡܢܕܝ ܥܒܕܚ. ܐܝܬܢ ܐܬܘܪ̈ܝܐ ܪܒܐ، ܪܒܐ ܡܪܕܒܠܬܐ ܝܢܐ، ܐܢܝ ܠܐ ܝܢܐ ܒܚܦܛܐ، ܐܢ ܪܒܐ ܕܪܓܐ. ܬܢܐ ܚܕ ܡܢܗ ܚܬܘ ܕܒܝܩܢ ܬܘܠܢ ܒܢܟ، ܐܝܐ لازم ܠܐ ܝܠܗ. ܪܒܐ ܡܘܕܝ ܝܢܐ ܥܠ ܕܪܓܐ، ܐܢܝ ܚܫܒܘܢܐ ܝܢܐ ܓܢܗ. ܐܢܝ ܠܐ ܝܢܐ ܝܥܢܝ ܠܐ ܡܘܕܝ ܒܓܢܗ ܩܐ ܠܐ، ܡܕܘܥܐ ܝܢܐ ܐܬܘܪ̈ܝܐ. ܠܐ، ܐܚܪܢܐ ܠܐ ܝܢܐ ܗܝܪܬܐ ܒܥܒܕܐ، ܬܢܐ ܩܢ ܕܐܢܝ ܣܢܝܩ̈ܐ ܗܝܪܬܐ ܕܝ، ܝܐ ܕܐܟܝ ܗܘ ܐܝܓܪ ܒܠܘ ܬܢܐ ܐܝܬ ܗܘܐ ܠܗ ܟܙܝܢܘ، ܗܘ ܐܢܫ̈ܐ ܚܕܘܪܐ ܓܘ ܕܝܢ ܝܪܚܐ 2000 ܕܘܠܪ ܝܗܒ. ܗܘ ܡܢ ܓܘܪܓܣܛܢ ܐܬܝܢܐ ܐܢܝ ܩܕܡ. ܠܐ، ܠܐ، ܐܝܓܪ ܒܠܘ ܒܪܝ ܠܗ ܓܘ ܡܘܣܟܘ. ܠܐ، ܡܢ ܒܒܘ ܘܝܡܘ ܕܝܟ ܝܢܐ. ܐܚܪܢܐ ܡܝܟܐ ܕܗܘܝ ܐܬܝܐ. ܐܡܪܢ ܗܘ ܐܢܫܐ ܗܝܘܪܐ ܗܘܐ. ܬܢܐ ܐܚܢܢ ܐܝܬ ܗܘܐ ܐܢܫ̈ܐ ܐܚܪ̈ܢܐ ܩܐ ܣܦܪ ܝܘܡܐ ܗܝܘܪܐ ܗܘܐ. ܐܢܝ ܕܩܕ ܗܘܝ ܠܗܘܢ ܡܪܕܒܠܬܐ، ܚܕ ܗܝܪܬܐ ܠܐ ܝܢܐ ܒܥܒܕܐ. ܩܐ ܣܢܝܩ̈ܐ، ܗܐ؟ ܠܐ ܚܒܝܐ ܩܐ ܕܝܢ ܥܒܕܝ، ܝܐ ܩܐ ܕܐܢܝ ܝܠ̈ܐ ܩܕ ܡܩܪܝ. ܓܘ ܪܘܣܝܐ ܡܩܪܝܬܐ ܒܙܘܙ̈ܐ ܝܠܗ. ܗܠܐ ܒܣܝܡܐ ܗܘ ܗܢܐ ܕܡܕܝܢܬܐ ܕܠܘܫܟܘ، ܩܕ ܡܝܬ ܠܗ، ܗܢܐ ܡܝܪ ܡܘܣܟܘ، ܐܚܢܢ ܘܪܩܐ ܡܫܘܬܦܘܬܐ ܟܬܒ ܠܢ، ܩܘܒܠ ܠܢ ܚܕ ܬܪܝ ܓܢܝ ܩܒܘܬ ܫܢܬܐ ܠܐ ܒܙܘܙ̈ܐ ܡܘܩܪܝ ܠܢ. ܟܬܒ ܠܢ ܡܢܬܐ ܥܒܕ ܠܢ ܩܕ ܠܙܡ ܝܠܗ ܓܘ ܐܝܪܢ ܐܝܬܠܢ ܣܘܪܝܝܐ، ܠܫܢܐ ܦܪܣܝܐ ܠܐ ܝܢܐ ܒܝܕܥܝܐ، ܡܢܬܐ ܥܒܕܚ ܕܟܬܘܪ ܟܝܟܐ، ܠܐ ܒܙܘܙ̈ܐ ܩܘܒܠ ܠܗܘܢ ܓܘ universitet، ܡܘܩܪܝ ܠܢ ܝܠܐ ܐܕܝ ܓܘ ܐܘܪܡܝ ܝܠܗ، ܕܟܬܘܪ ܟܝܟܐ ܝܠܗ. ܐܚܪܢܐ ܡܘ ܬܢܘ، ܪܒܐ ܡܢ ܣܘܪܝܐ ܝܠܐ ܢܡܪܘܕ ܣܘܠܝܡܢ، ܟܣܠܢ ܩܪܝ ܠܗ، ܩܕ ܕܪܓܐ ܐܕܝ. ܪܒܝ ܢܡܪܘܕ. ܗܘ ܓܘ ܐܡܪܝܟܐ ܝܠܗ. ܡܘ ܬܢ، ܟܠ ܕܘܟܐ ܐܝܬܢ ܟܬܢܘܬܐ ܘܣܢܝܘܬܐ. ܘܕܐܟܝ ܓܪܢܝ ܝܠܗ ܪܒܐ ܩܪܝܐ ܟܣܠܘܟܘܢ؟ ܪܒܐ ܓܪܢܝ ܝܠܗ. ܐܕܝ ܢܒܝܠ ܟܬܝ، ܒܠܐ ܗܘܝܐ ܪܒܝ ܕܐܢܝ artist. ܪܒܝ ܝܠܗ. ܐܘܚܙܐ ܓܪܢܐ practical ܕܐܟܝ college ܝܠܗ، ܪܒܐ ܓܪܢܐ. ܬܡܐ ܟܘܢܣܬ، ܐܠ ܟܠ ܚܕ ܕܘܟܐ 2000 ܓܢܝܐ. ܐܡܐ ܢܒܝܠ ܟܬܝ ܥܒܪܗ ܠܐ ܦܝܫ ܡܢܕܝ. ܐܘܚܙܐ ܩܕ ܩܪܝܢܬ ܠܗ. ܐܢܐ ܐܕܝܐ ܩܕ ܛܘܪܐ universitet، ܠܐ ܒܝܕܥܝܐ ܟܡܐ ܙܘܙ̈ܐ. ܪܒܐ ܛܝܡܐ. ܐܗܐ ܡܢܕܝ ܡܦܫܡܢܐ ܝܠܗ ܩܕ ܐܝܬܠܢ ܝܠ̈ܐ ܘܒܢܬ̈ܐ ܡܨܝܢ̈ܐ، ܘܐܝܬܢ، ܝܥܢܝ ܡܘܚܐ، ܡܢ ܓܒܐ ܕܡܘܚܐ ܐܝܬܢ ܡܨܝܬܐ، ܒܣ ܠܝܬ ܙܘܙ̈ܐ، ܪܒܐ ܡܢܝܗܝ ܠܐ ܝܢܐ ܡܨܝܐ ܩܪܝ ܙܒܢܐ ܡܢ ܓܒܐ ܕܙܘܙ̈ܐ. ܦܫܡܬܐ. ܒܚܠܬܐ. ܐܚܘܢܘ̈ܬܝ، ܐܝܬܠܘܟܘܢ ܒܘܩܪܐ ܡܢܕܝ ܩܐ ܐܚܘܢܐ ܗܪܘܢ ܒܘܬ ܐܬܘܪܝܘܬܐ، ܟܘܕ ܐܝܟ ܕܗܘܝܐ ܐܬܘܪ̈ܝܐ ܘܦܪܝܫܐܝܬ ܦܩܕܘܢ، ܒܩܪܘܢ. ܐܚܢܢ ܬܦܝܩܚ ܒܦܘܬ ܡܠܐ، ܠܐ ܝܕܥܚ ܗܘܐ. ܐܕܝ ܣܝܒܐ، ܟܘܣܢ ܚܘܝܪ ܠܗ، ܘܠܐ ܟܘܣ ܬܦܝܩ ܠܗ. ܠܐ ܝܕܥܚ ܗܘܐ ܥܒܝܕܐ ܠܗ. ܢܘ، ܐܢܐ ܒܝܕܥܝܐ ܝܘܢ ܚܕ ܐܢܫܐ ܩܕ ܒܝܕ ܗܝ ܥܕܢܐ ܩܕ ܓܘ ܪܘܣܝܐ، ܓܘ ܡܘܣܟܘ، ܡܦܝܐ ܗܘܐ، ܠܐ ܨܦܝܝ ܗܘܐ، ܐܬܝܐ ܗܘܐ ܩܒܘܬ ܐܘܡܬܗ، ܗܘ ܓܪܓ ܝܠܗ ܐܘܡܬܢܝܐ ܐܢܫܐ. ܙܕܘܥܬܐ ܗܘܐ، ܓܘ ܟܠ ܙܕܘܥܬܐ ܗܘܐ، ܕܘܣ ܒܙܕܥܝܐ ܗܘܐ. ܐܚܢܢ ܗܡܫܐ ܐܡܪܚ ܗܘܐ ܩܕ ܐܢܫ̈ܐ ܠܐ ܩܝܬܝ ܒܝܗ. ܡܘܓܪܐ ܚܙܝܐ ܠܘܟܘܢ ܡܘܣܟܘ، ܘܬܦܩܘܬ ܠܐܟܐ، ܡܘ ܝܬܘܢ ܥܒܕܐ ܠܐܟܐ ܐܚܢܘܟܘܢ. ܬܡܐ ܟܘܢܫܬ ܐܚܢܢ ܪܒܐ ܬܘܣܐ ܡܢܕܝܢ̈ܐ ܬܘܐ. ܡܘܓܪܐ ܚܕ ܡܢܕܝ ܡܢܢ ܫܩܠ ܠܘܟܘܢ ܒܣ، ܐܚܢܢ ܡܢܘܟܘܢ ܡܘ ܫܩܠܚ ܩܐ ܕܝܗ، ܡܘ ܡܠܦܝܬܘܢ ܠܢ. ܐܚܪܢܐ ܗܡܢܬ ܡܢ 93 ܠܕܝܐ ܗܘܝܐ ܚܕ ܫܘܚܠܦܐ ܓܘ ܕܘܢܝܐ ܟܠܗ ܪܒܝ، ܝܥܢܝ، ܦܘܠܝܛܝܩܐ ܕܕܘܢܝܐ ܫܘܚܠܦ ܠܗ، ܐܬܪ̈ܘܬܐ ܚܕܬ̈ܐ ܦܠܝܛ ܠܗ، ܒܪܢܫܐ ܗܘܐ ܠܗ ܚܕ ܐܚܪܢܐ، ܐܘܦ ܐܚܢܢ ܐܬܘܪ̈ܝܐ، ܝܥܢܝ، ܫܚܠܘܦܚ ܝܘܡܐ ܩܐ ܝܘܡܐ. ܥܕܢܐ ܕ93، ܡܓܪܘܒܐ ܝܗܘܐ ܩܕ ܚܕ ܦܫܬܐ، ܣܪܓܘܢ ܕܐܠܝܫܘ ܗܠܒܬ، إنه ܩܕ ܗܘܐ ܠܢ ܚܕ ܫܡܐ ܘܗܘܐ ܠܢ ܚܕ ܡܢܕܝ ܡܬܠܢܐ ܕܐܬܘܪ̈ܝܐ. ܐܝܢܐ ܥܠܬܐ ܕܦܫܡܬܐ ܡܘܕܝ ܝܠܗ، ܐܡܝܪܗ ܐܚܘܢܐ ܘܕܝܡ، ܐܝܡܢ ܕܝܬ ܟܦܫܐ، ܗܠ ܚܝܠܘܟ. ܐܝܢܐ ܚܙܐ ܠܘܟ ܚܝܠ، ܒܨܦܝܝ ܡܢ ܚܝܠܘܟ. لازم ܡܘܕܝܬ. ܐܝܡܢ ܐܢܐ ܠܐ ܡܘܕܝܢ ܒܝܘܟ، ܘܠܐ ܡܘܕܝܢ ܒܚܝܠܘܟ، ܠܐ، ܠܐ لازم ܩܕ ܝܬܒܝ ܡܢܘܟ. ܓܘ ܡܘܣܟܘ، ܐܢ ܬܟܪܝܬ، ܬܝܒ ܠܢ ܬܠܬܐ ܝܘܡܢ̈ܐ ܘܩܛܥ ܠܢ ܚܕ، ܬܪܝ، ܬܠܬܐ. ܒܬܪ ܒܘܪܒܙ ܠܢ، ܐܢ ܬܠܬܐ ܡܢܕܝܢ̈ܐ ܕܝܘܚ ܩܛܝܠܐ، ܐܬܐ ܠܗ، ܠܐ ܗܘ ܡܢܕܝ ܕܝܘܚ ܩܛܝܠܐ، ܐܝܢܐ ܚܕ ܡܢܕܝ ܐܚܪܢܐ. ܓܘ ܠܢܕܢ ܟܦܝܫ ܠܢ ܡܢܕܪܫ ܚܕܐ ܓܗܐ ܐܚܪܬܐ ܗܠ ܗܕܟ. ܬܦܝܩ ܠܝ ܒܣܪܓܘܢ ܕܐܠܝܫܘ، ܐܡܝܪܝ ܠܗ. ܐܡܝܪܝ ܣܪܓܘܢ ܡܢܕܝ ܕܝܘܬ ܓܘ ܡܘܣܟܘ ܚܕ ܠܐ ܬܢܐ. ܘܐܦ ܐܕܝܘܡ ܕܝܬܘܢ ܟܦܝܫܐ ܠܐܟܐ ܓܘ ܡܕܝܢܬܐ ܕܒܝܙܒܕܢ. ܐܢܐ ܐܝܬ ܠܝ ܗܝܒܝ ܒܬ ܗܘܐ ܚܕܟܡܐ ܒܪܢܫܐ ܕܝܠܗ ܟܦܝܫܐ، ܝܗܒܠ ܐܝܩܪܐ ܡܢܕܝ ܩܕܡܝܐ ܩܐ ܐܘܡܬܗ ܘܩܐ ܒܢܘܢ̈ܐ ܕܐܘܡܬܗ. ܐܢ ܝܗܒܠܘܟ ܐܝܩܪܐ ܩܐ ܒܢܘܢ̈ܐ ܕܐܘܡܬܘܟ، ܗܡܢܬ ܒܬ ܐܙܠ ܠܩܕܡܐ. ܐܝܢܐ ܐܢ ܠܐ ܝܗܒܠܝ ܐܝܩܪܐ ܐܢܐ ܩܐ ܒܢܘܢ̈ܐ ܕܐܘܡܬܝ، ܩܐ ܚܝܠ ܕܝܠܗ ܒܨܦܝܝ ܡܢ ܚܝܠܝ، ܐܝܟ ܕܐܡܝܪܢ ܩܡ ܚܕܟܡܐ، ܒܢܘܢ̈ܢ ܩܒܠܝ ܠܗ ܗܘ ܡܢܕܝ. ܐܝܐ ܟܦܫܬܐ لازم ܠܐ ܗܘܝܐ ܩܢ، ܗܘܝܐ ܩܐ ܒܢܘܢ̈ܐ. ܘܐܚܢܢ ܚܕ ܡܢܕܝ لازم ܥܒܕܚ ܠܗ. ܡܬܚ ܠܗ ܟܘܪܣܝ ܘܫܩܠܚ ܠܗ ܟܘܪܣܝ ܒܣ. ܡܢܕܝ ܕܐܝܬ ܠܗ ܓܘ ܡܘܣܟܘ ܘܚܙܝܐ ܠܗ، ܘܦܝܕ ܠܗ 26 ܫܢ̈ܐ، ܒܚܙܝܬ ܠܗ ܐܟܐ ܓܘ ܡܕܝܢܬܐ ܕܒܝܙܒܕܢ، ܘܦܕܝ ܠܗ 126 ܫܢ̈ܐ، ܘܠܐ ܗܘܐ ܫܘܚܠܦܐ ܥܠܗ. ܐܝܐ ܡܨܝܬܐ ܡܢܗ. ܬܡܐ ܚܕܐ ܒܘܩܪܐ ܝܗܒܠܝ، ܐܡܪܝ ܟܡܐ ܫܢ̈ܐ ܦܘܠܚܢܬܘܢ ܓܘ ܕܐܗܐ ܡܢܕܝ؟ 25 ܫܢ̈ܐ، 30 ܫܢ̈ܐ ܦܘܠܚܢܬܘܢ. ܡܘ ܚܫܬ ܠܗ ܠܩܕܡܐ، ܡܘ ܥܒܝܕ؟ ܐܝܐ ܦܫܡܬܐ ܝܠܗ. ܐܕܝܘܡ ܝܘܡܐ ܚܕ ܡܢܕܝ ܬܝܡܘܢ ܥܒܕܚ. ܟܐ ܡܨܚ ܬܦܩܚ، ܫܟܠ ܡܡܚܚ ܩܘܝܕܐ، ܐܟܠܚ ܫܬܚ. ܐܡܢ ܚܕ ܕܢܐ ܦܪܩܬܐ ܓܪ ܚܕ ܡܢܕܝ ܡܬܚ ܚܕ ܕܢܐ، ܕܪܢܐ ܐܙܚ ܠܩܕܡܐ. ܠܝܬܢ، ܐܢܐ ܠܐ ܝܘܢ ܒܚܙܝܐ. ܡܘܓܪܐ ܓܪܐ. ܫܘܠܢ̈ܐ ܦܘܠܝܛܝܩܝ̈ܐ ܚܕ ܓܒܐ، ܘܐܢ ܓܫܩܚ ܠܫܘܠܢ̈ܐ ܫܘܬܦܝ̈ܐ ܘܡܪܕܘܬܢܝ̈ܐ ܠܚܕ ܓܒܐ ܐܚܪܢܐ. ܡܢ ܓܒܐ ܕܫܘܠܢ̈ܐ ܡܪܕܘܬܢܝ̈ܐ، ܩܐ ܛܘܦܣܐ، ܢܘܒܠܬܐ ܡܪܚܫܬܐ ܕܠܫܢܢ ܠܩܕܡܐ، ܚܡܝܬܐ ܕܠܫܢܢ، ܡܬܛܘܪܢܘܬܐ ܕܝܗ، ܡܬܛܘܪܢܘܬܐ ܕܙܡܪܬܐ، ܙܡܪܐ ܐܬܘܪܝܐ، ܪܩܕܐ ܐܬܘܪܝܐ، ܡܢ ܕܐܗܐ ܓܒܐ ܗܠ ܟܐ ܝܘܚ ܡܛܝܐ ܩܐ ܛܘܦܣܐ ܠܐܟܐ. ܐܚܢܢ ܐܢ ܠܐ ܗܘܐ ܠܢ ܙܡܪ̈ܐ ܕܡܨܝ ܕܓܪܫܝ ܠܗ ܡܐܟ ܕܐܡܪܚ ܥܠܝܡ̈ܐ، ܐܚܢܝ ܕܠܐ ܥܠܝܡ̈ܐ ܦܪܩܐ ܝܘܚ. ܘܐܢ ܓܫܩܚ ܠܟܠܝܗܝ ܫܘܬܦܝ̈ܬܐ ܕܝܢ ܓܘ ܝܘܪܘܦ، ܠܝܬ ܕܘܟܢ̈ܐ ܐܚܪ̈ܢܐ، ܒܠܐ ܚܙܝܬ ܥܠܝܡ̈ܐ. ܠܝܬ ܝܥܢܝ ܚܕܐ ܐܘܪܚܐ ܕܝܘܚ ܒܡܨܝܐ ܕܓܪܫܚ ܠܗ ܚܘܒܐ ܕܥܠܝܡ̈ܐ. ܗܝܓܗ ܡܢ ܗܕܟ، ܡܢ ܓܒܐ ܕܡܘܣܝܩܝ ܠܐ ܝܢܐ ܡܚܘܒܐ ܠܥܠܝܡ̈ܐ ܕܝܢ ܡܘܣܝܩܐ ܕܝܢ. ܗܝܓܗ ܣܢܝܩܐ ܝܘܚ ܠܙܡܪ̈ܐ ܘܡܘܣܝܩܘܪ̈ܐ ܩܐ ܛܘܦܣܐ ܩܕ ܡܬܛܘܪܝ ܠܗ ܙܡܪܬܢ، ܩܕ ܗܘܝ ܐܘ ܡܘܣܝܩܐ ܚܝܠܢܐ ܩܕ ܡܨܝ ܓܪܫܝ ܠܗ ܚܘܒܐ ܕܝܠ̈ܐ ܘܒܢܬ̈ܢ. ܣܒܒ ܙܡܪܐ ܝܠܗ ܚܕ ܡܢ ܕܐܢ ܡܕܪ̈ܫܝܬܐ ܒܘܫ ܓܘܪ̈ܐ ܩܐ ܚܡܝܬܐ ܕܠܫܢܐ. ܗܝܓܗ ܡܢ ܗܕܟ، ܡܢ ܕܐܗܐ ܓܒܐ، ܐܚܘܢܐ ܗܪܘܢ، ܕܐܟܝ ܗܠ ܐܝܟܐ ܝܘܚ ܡܛܝܐ ܠܐܟܐ ܓܘ ܓܪܡܢ ܝܢ ܓܘ ܘܝܣܒܕܢ؟ ܒܠܐ ܝܥܢܝ، ܐܝܬ ܚܕ ܡܢܕܝ ܐܟܐ ܓܘ ܓܪܡܢ، ܒܠܟܐ ܓܘ ܟܠܗ ܕܘܢܝܐ ܠܝܬ ܡܢܗ. ܐܝܬ ܚܕ ܡܢܕܝ ܐܡܪܝ ܠܗ ܣܝܥܬܐ ܕܥܠܝܡ̈ܐ ܐܬܘܪ̈ܝܐ. ܐܢܐ ܟܠܗ ܝܠ̈ܐ ܕܝܠܗ ܐܟܐ ܩܝܡܐ ܘܒܪܝܐ ܦܪܝܫܐ، ܐܝܬ ܪܒܐ ܡܢܗ ܠܐܟܐ ܝܠܗ ܒܪܝܐ. ܪܒܐ ܝܠܗ ܐܝܬ ܠܗ ܐܣܘܪܐ ܚܝܠܢܐ ܡܚܕܕܐ. ܘܝܠܗ ܡܫܘܬܣܐ ܠܐܟܐ ܘܝܠܗ ܡܣܘܓܠܐ، ܝܥܢܝ ܐܝܟ ܕܐܡܪܬ ܡܘܟܬܒܐ ܝܠܗ ܠܐܟܐ. ܡܣܘܓܠܐ، ܗܐ. ܓܘ ܚܘܟܡܐ ܕܓܪܡܢ. ܝܥܢܝ ܪܘܫܡܝܐ ܝܢܐ. ܪܘܫܡܝܐ، ܬܪܝ ܓܗ̈ܐ ܗܠ ܕܝܐ، ܬܪܝ ܓܗ̈ܐ ܫܩܝܠ ܠܗ ܡܬܚܐ ܕ40 50 ܥܠܝܡ̈ܐ، ܫܩܝܠܝ ܠܗ ܢܘܒܪܝ ܠܗ ܠܓܪܒܝܐ ܕܥܝܪܩ. إنه ܬܘ ܚܙܝܡܘܢ ܐܬܪܘܟܘܢ. ܐܝܐ ܐܢܐ ܚܙܐ ܠܝ ܡܢ ܐܢܫ̈ܐ، ܚܙܐ ܠܝ ܡܢ ܐܢܫ̈ܐ ܕܝܠܗ ܒܪܝܐ ܠܐܟܐ. ܐܡܝܪܝ، ܕܐܟܝ ܚܫ ܠܘܟܘܢ؟ ܐܡܝܪܗ ܚܫ ܠܢ، ܩܕ ܐܚܢܝ ܗܘܐ ܠܗ ܐܬܪܢ. ܩܡ ܚܕܟܡܐ ܐܡܝܪܝ ܐܝܡܢ ܕܚܕ ܐܢܫܐ ܠܐ ܝܠܗ ܩܒܠܘܟ، ܠܙܡ ܕܪ ܕܝܠܗ. ܐܝܡܢ ܕܝܠܗ ܚܒܛܐ ܐܢܐ ܡܢ ܓܪܡܢܝܐ، ܡܢ ܕܘܠܗ ܩܕ ܐܢܬ ܠܝܬ، ܒܕܪܐ ܝܠܗ ܠܓܢܗ، ܒܚܙܪܐ ܓܢܗ ܐܬܘܪܝܐ. ܡܓܒܘܪ ܝܠܗ ܕܪܐ ܠܗ ܓܢܗ ܓܘ ܕܐܘܐ ܚܩܠܐ. ܐܟܐ ܚܩܠܐ ܡܘܕܝ ܝܠܗ؟ ܪܥܫܬܐ إنه ܩܕ ܠܐ ܬܠܩܚ. ܚܫ ܠܗ ܬܪܝ ܓܗ̈ܐ ܐܡܝܪܝ ܠܘܟ، ܐܡܝܪܗ ܒܘܩܪܐ ܠܝ ܐܝܐ ܝܠܕܬܐ ܕܝܠܗ ܐܟܐ ܒܪܝܬܐ، ܢܣܝܡܐ ܝܠܗ ܫܡܗ. ܐܡܝܪܗ ܚܫ ܠܝ، ܐܟܝܠ ܠܝ ܡܢܕܝ ܒܣܝܡܐ، ܫܩܝܠ ܠܝ ܗܘܐ ܕܐܒܗܬܝ، ܓܘܓ ܠܝ ܓܘ ܐܦܪܐ ܕܝܠܗ ܓܘܓܐ ܣܒܝ، ܐܝܬ ܠܝ ܗܝܒܝ ܩܕ ܟܠ ܫܢܬܐ ܚܕܐ ܓܗܐ ܘܬܪܝ ܓܗ̈ܐ ܚܪܬܐ ܒܬ ܐܙܠܚ. ܚܕ ܡܢܕܝ ܪܒܐ ܫܦܝܪܐ. ܝܥܢܝ ܐܝܐ، ܝܥܢܝ ܕܘܙܘܬܐ ܩܡ ܪܒܐ، ܪܒܐ ܚܕ ܡܢܕܝ ܡܪܝ ܝܘܬܪܢܐ. ܘܒܚܕ ܕܐܠܗܐ ܐܝܐ ܫܪܝܐ ܓܘ ܟܠ ܐܬܪ̈ܘܬܐ ܐܚܪ̈ܢܐ. ܐܝܬܠܢ ܣܒܪܐ. ܐܝܬܠܢ ܣܒܪܐ. ܡܢ ناحية ܕܙܡܝܪܬܐ ܪܒܝ، ܝܥܢܝ، ܐܢܐ ܟܬܒܢ ܕܘܙܘܬܐ ܙܡܝܪܝܬܐ. ܪܒܐ ܨܦܝܝ. ܐܢܐ ܟܬܒܢ ܙܡܝܪܝܬܐ، ܕܐܟܝ ܐܢܐ ܟܬܒܢ ܗܘ ܡܢܕܝ ܕܐܢܐ ܪܫܝܢ ܒܝܗ. مثلا ܙܡܝܪܬܐ ܕܟܬܝܒܐ ܠܝ ܒܘܬ ܚܒܘܪ. ܟܬܝܒܐ ܠܝ ܙܡܝܪܐ ܫܒܐ ܠܒܢܕܘ. ܡܪܐ ܫܒܐ ܐܝܡܢ ܙܡܪܝܢ ܠܗ ܒܢܬܐ ܩܕܡܝܐ ܟܠܗ ܡܫܒܚܐ. ܓܘ ܚܠܘܠܐ ܗܘܝܐ ܝܢ ܓܘ ܚܦܠܐ ܗܘܝܐ ܟܠܗ ܒܟܝܐ. ܬܚܪܬ ܠܗ ܚܒܪܢܐ ܕܝܗ؟ ܗܐ، أكيد ܠܐ. ܕܡܪܐ. ܡܪܐ ܚܙܚ. ܗܠܒܬ ܐܝܐ ܡܪܢ، ܡܘܚܢܝܐ ܝܘܢ، ܡܘܚܢܝܐ ܡܘ ܐܬܪܐ ܕܓܘܝ ܗܘܝܐ. ܕܪܝܢ ܚܙܝܢ ܚܒܘܪ، ܠܝܬ ܦܝܫܐ ܓܘܝ ܗܘܝܐ. ܚܒܘܪ ܚܝܠܢܐ ܝܐ ܪܡܬܐ. ܗܘܝܢ ܐܢܐ ܬܡܐ. ܚܙܬ. ܒܪܝ ܓܡܢ، ܐܝܓܗ ܐܢܐ ܫܘܬܐ. ܙܐ ܐܟܐ ܡܦܠܚܢ ܐܢܐ ܒܣ ܚܒܪܐ ܫܘܬܐ ܠܐ ܡܢ ܒܒ ܫܘܬܢܝܘܬܐ ܐܝܢܐ ܩܠܬܐ. ܚܒܘܪ ܫܫܠܝܬܐ ܡܚܫܫܠܬܐ ܝܠܗ ܟܬܝܒܐ، ܡܬܘܬܐ ܕܚܒܘܪ ܐܠܗ. ܐܠܗ ܝܕܥ ܪܒܝ ܝܠܗ ܡܚܬܝܪܝܐ ܘܓܠܘܝܐ ܘܕܝܙܢܝܐ ܗܕܟܐ. ܐܝܓܗ ܓܘ ܚܒܪܐ ܡܪܢ ܬܝܪܐ ܘܓܝܠܘ ܐܘܦ ܬܚܘܡܐ، ܚܒܘܪ ܥܒܝܕ ܠܗܘܢ ܠܚܘܡܐ. ܒܚܕ ܡܬܚܐ ܟܪܝܐ ܕܝܘܡܐ، ܚܒܘܪ ܦܝܫ ܠܗ ܡܚܙܘܡܐ. ܣܒܒ ܐܬܘܪ̈ܝܐ، ܐܝܡܢ ܩܡ ܬܐ ܐܬܘܪ̈ܝܐ ܠܚܒܘܪ، ܠܝܬ ܗܘܐ ܡܝ̈ܐ ܨܠܐ ܒܣ. ܒܪܝܐ، ܒܪܝܐ. ܐܝܓܗ ܗܠܒܬ ܓܘ ܚܒܘܪ ܡܩܝܡܐ ܝܠܗ ܒܢܘܢ̈ܐ ܘܒܢܬ̈ܐ، ܐܢܫ̈ܐ ܙܝܪ̈ܟܐ، ܐܢܫ̈ܐ ܪ̈ܩܕܐ، ܩܐ ܓܘ ܐܢܫ̈ܐ ܫܛܪ̈ܢܐ. ܡܢ ܚܒܪ ܒܢܬܘܟ ܫܛܪ̈ܢܐ ܒܫܘܦܪܐ ܕܝܬܐ ܝܘܢܝܐ. ܪܩܕܐ ܕܣܝܦܐ ܫܟܠܢܐ ܩܐ ܝܘܚܢܐ ܘܐܒܘܝܐ. ܐܝܬ ܬܪܝ ܪ̈ܩܕܐ ܕܘܙܘܬܐ ܓܘ ܬܘܝܐ ܚܠܘܠܐ، ܘܪܩܕܝܐ ܓܘ ܒܝܬ ܦܠܓܐ ܕܚܓܝܐ ܬܡܪܚ، ܐܢܐ ܬܪܝ. ܡܪܝ ܟܠܗ ܥܠܡܐ ܝܬܒܢ ܦܪܘܓܐ ܒܐܢܐ ܬܪܝ. ܡܢ ܩܐ ܚܒܪ ܡܘܩܝܡ ܠܘܟ ܒܢܘܢ̈ܐ ܘܒܢܬ̈ܐ. ܘܒܣܬܘܐ ܡܛܐ ܠܘܟ ܡܬܘܬ̈ܐ، ܝܥܢܝ ܙܝܕܐ ܒܣܬܘܐ، ܠܐ؟ ܚܒܪ ܡܠܝܢ، ܨܝܕܐ ܕܢܘܢ̈ܐ ܚܕܝܐ، ܚܒܪ ܡܠܝܢ ܢܘܢܝܬ̈ܐ. ܒܣ ܡܢ ܓܢ. ܘܒܐܬܐ ܐܚܪܝܐ، ܩܕ ܗܠܒܬ إنه ܒܪܬܐ ܕܚܒܪ ܝܠܗ ܒܫܡܐ، ܡܢ، ܒܪܬܘܟ ܚܘܡܠܐ ܠܒܫܐ، ܘܨܠܝܐ ܓܘ ܓܘܪ̈ܐ ܒܢܦܫܐ. ܡܢܝ ܠܝ ܐܪܒܥܐ ܓܒܪ̈ܐ، ܐܝ ܝܠܗ ܕܚܡܫܐ. ܒܣ ܡܢ ܓܢ. ܪܒܐ ܪܒܐ ܒܣܡܬܐ. ܐܝܐ. ܒܣ ܐܢܬ ܠܐ ܡܨܬ ܙܡܪܬ. ܩܡ ܫܬܝܘܬ. ܐܝ ܟܝܢܐ ܚܕ ܙܡܪܐ. ܙܡܪܐ. ܢܡܐ ܝܪܘܟ ܫܒܐ ܠܘܢܕܘ؟ ܫܒܐ ܠܘܢܕܘ، ܗܐ. ܒܣܝܡܐ ܝܠܗ ܩܠܐ، ܪܒܐ ܙܡܪ ܒܣܝܡܐ. ܐܝܐ ܐܢ ܫܡܥܝܢܐ ܥܠܝܡܐ ܕܐܕܝܘܡ ܕܝܠܗ ܒܪܝܐ ܠܐܟܐ. ܠܐ ܡܒܩܪ ܚܒܪ ܡܘܕܝ ܝܠܗ. ܕܘܙ. ܘܝܥܢܝ ܓܝܠܘ ܬܚܘܡܐ ܘܕܪܝܫ. ܗܐ، ܒܣ، ܐܚܘܢܐ ܗܘ، ܙܡܝܪܬܐ ܠܐ ܝܠܗ ܗܪ ܚܒܪ̈ܢܐ، ܣܒܒ ܐܢ ܡܘܣܝܩܐ ܕܡܦܠܘܚܐ ܝܢܐ ܓܘܗ ܡܚܝܢ̈ܐ ܕܡܘܣܝܩܐ، ܐܢ ܡܨܝ ܒܚܕ ܐܘܪܚܐ ܕܓܪܫܝ ܠܗ ܚܘܒܐ ܕܥܠܝܡ̈ܐ، ܒܬ ܡܨܝܬܝ ܠܙܡܪܐ. ܐܝܡܢ ܕܠܐ ܝܢܐ ܒܚܡܠܐ ܒܡܘܣܝܩܐ، ܠܐ ܝܠܗ ܠܚܡܐ ܡܢ ܚܝܠܐ، ܠܐ ܡܨܝܬܝ ܘܠܐ ܡܨܝܬܝ ܐܦ ܠܚܒܪ̈ܢܐ. ܡܢ ܗܕܟ ܐܚܢܝ، ܝܥܢܝ ܒܘܩܪܝ ܝܗܘܐ ܐܝܟ ܗܠ ܐܝܟܐ ܡܛܐ ܠܢ ܡܢ ܓܒܐ ܕܙܡܪܐ ܩܐ ܛܘܦܣܐ ܡܬܛܘܪܢܘܬܐ. ܥܠ ܟܠ ܐܝܐ ܒܬ ܙܡܪܐ ܐܝܐ ܕܚܒܪ ܝܠܗ ܡܘܣܝܩܐ ܕܝܗ ܝܠܗ ܪܩܕܐ ܕܥܪܒܢܘ ܒܣ ܩܡ ܕܚܘܪܐ. ܠܐ ܝܕܥܢ ܕܐܟܝ ܠܐ ܢܬܚܪܐ. ܥܪܒܢܘ ܕܐܙܠ ܐܕܝܐ. ܗܐ، ܝܕܥܢ ܒܣ ܙܡܪܐ ܕܝܗ، ܡܘܣܝܩܝ ܕܝܗ ܠܐ ܝܕܥܢ ܕܐܟܝ. ܗܟܐ. ܙܐ ܒܬ ܙܡܪܝܬܐ، مثلا ربيع ܕܒܪ ܡܘܫܐ، ܐܢܫܐ ܡܨܐ ܠܚܒܪ̈ܢܐ ܕܝܗ، ܐܝܬ ܠܗ ܚܕܟܡܐ ܚܒܪ̈ܢܐ ܡܦܠܚ ܠܗ، ܣܘܪܬ ܥܬܝܩܬܐ. مثلا ܐܢ ܬܐܡܪ ܣܟܠܐ، ܠܐ ܚܕ ܥܠܝܡܐ ܣܟܠܐ ܠܐ ܝܕܥ ܡܘܕܝ. ܒܣ ܚܫܒܢ ܣܟܠܐ ܝܠܗ ܚܒܪܐ ܬܘܪܟܝܐ. ܠܐ ܐܢ ܕܠܐ ܒܕܐܝܘ. ܐܘ ܠܫܢܐ ܕܝܗ. ܫܘܩ ܡܢ ܕܐܘܐ ܚܒܪܐ، ܐܝܬ ܠܗ ܪܒܐ ܚܒܪ̈ܢܐ، ܒܣ ܚܒܪܐ ܐܝܬ ܠܗ، ܐܝܬ ܠܗ، ܐܝܬ ܠܗ. ܟܬܘ، ܝܥܢܝ ܚܒܪ̈ܢܐ ܟܬܘ، ܐܘܐ، ܓܝܘܪܓܝܣ ܐܓܙܝ، ܒܣ ܚܒܪ̈ܢܐ ܙܡܪܝܬܐ ܓܝܘܪܓܝܣ، ܡܫܡܐ ܐܝܘܢ ܐܓܙܝ. ܝܥܢܝ ܟܠܗ ܚܒܪ̈ܢܐ ܡܓܘܒܝܐ ܒܣܝܡܐ ܗܕܟܐ. ܦܐ ܐܢܐ ܕܡܪܫܝ ܠܗ ܒܪܢܫܐ. ܗܐ، ܗܐ، ܙܡܝܪ̈ܝܬܐ ܕܐܝܘܢ ܐܓܣܝ، ܙܡܝܪ̈ܝܬܐ ܕܐܫܘܪ ܣܪܓܝܣ. ܡܘܪܫܐ ܝܢܐ ܐܢܫ̈ܐ ܠܐܘܡܬܢܝܘܬܐ. ܩܕܡܬܐ ܓܘ، ܐܢܐ ܬܚܪܢ ܓܘ ܚܒܘܪ، ܣܒܒ ܥܪܒܝܘܬܐ ܘܬܘܪܐ ܒܟܪ، ܣܒܒ ܦܘܠܝܛܝܩܐ ܕܐܢ ܐܬܪ̈ܘܬܐ ܡܓܪܘܒܐ ܟܠܗ ܐܘܪ̈ܚܬܐ ܩܕ ܫܝܦܝ ܠܗ، ܝܥܢܝ ܚܠܠܝ ܠܗ ܡܘܚܐ ܕܐܢܫ̈ܐ ܩܕ ܦܝܫܝ ܥܪܒܝܐ، ܡܘܕܝ ܒܥܪܒܝܘܬܐ. ܒܣ ܠܐ ܡܨܝܢܐ ܣܒܒ ܐܢܝ ܙܡܝܪ̈ܝܬܐ ܐܝܡܢ ܦܪܣܢܐ ܡܛܝܢܐ ܠܬܡܐ، ܘܦܪܣܢܐ ܓܘ ܥܡܐ ܘܓܘ ܥܠܝܡ̈ܐ، ܡܘܪܫ ܠܗ ܐܘܡܬܢܝܘܬܐ ܪܒܐ. ܡܢ ܗܕܟ ܙܡܪܐ ܪܒܐ ܐܝܬ ܠܗ ܟܪ، ܒܣ ܐܚܢܝ ܠܐ ܦܝܫ ܐܝܬܠܢ ܦܝܫܐ ܪܒܐ ܐܬܘܪ̈ܝܐ ܓܘ ܡܕܢܚܐ. ܐܢ ܪܒܐ ܦܝܫܐ ܝܢܐ ܓܘ ܐܬܪ̈ܘܬܐ ܦܪܝܫܐ ܕܬܒܝܠ. ܗܐ، ܡܢ ܗܕܟ ܣܢܝܩܐ ܝܘܚ ܠܡܘܣܝܩܝ ܦܪܝܫܬܐ. ܗܠܒܬ ܠܐ ܦܠܛܚ ܐܚܢܝ ܡܩܠܒܐ ܕܝܠܗ ܝܪܬܘܬܐ ܕܝܢ ܡܘܣܝܩܝ ܐܬܘܪܝܬܐ، ܒܣ ܣܢܝܩܐ ܝܘܚ ܐܢ ܗܘܝ ܙܡܪ̈ܐ ܝܢ ܡܘܣܝܩܘܪ̈ܐ ܕܩܪܝ ܡܘܣܝܩܐ ܘܦܪܡܝ ܠܗ ܐܘܪܚܐ ܕܡܘܣܝܩܐ ܓܘ ܕܐܢܝ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܗ. ܐܢܐ ܒܚܘܫܒܝ ܬܠܬܐ ܪܒܥ ܝܢ ܙܘܕܐ ܡܢ ܙܡܪ̈ܐ ܕܝܢ ܠܐ ܝܢܐ ܩܪܝܐ ܡܘܣܝܩܐ. ܐܕ ܠܐ ܝܠܗ ܩܪܝܐ ܡܘܣܝܩܐ، ܐܦܢ ܗܘ ܩܠܐ ܒܣܝܡܐ ܠܐ ܝܕܥ ܕܐܟܝ ܡܦܠܚ ܠܗ. ܐܝܬ ܠܗ ܕܐܗܐ ܡܘܗܒܬܐ ܝܗܒܠܬܐ ܡܢ ܐܠܗܐ، ܒܣ ܣܢܝܩܐ ܝܠܗ ܕܚܙܐ ܕܐܟܝ ܡܐܝ ܐܘܪܚܐ ܒܬ ܡܦܠܚ ܠܗ ܐܝܐ ܡܘܗܒܬܐ ܩܕ، ܝܥܢܝ، ܡܙܝܕ ܡܢ ܫܘܦܪܐ ܕܩܠܐ ܕܝܗ، ܡܢ ܒܣܝܡܘܬܐ ܕܩܠܐ. ܪܒܐ ܕܘܣ. ܐܝܬ ܚܕ ܡܢܕܝ ܐܚܪܢܐ، ܝܥܢܝ، ܐܡܪܝ، ܒܬ ܥܪܒܝ ܐܡܪܝ، كل شي ممنوع مرغوب. ܝܥܢܝ، ܗܘ ܡܢܕܝ ܠܐ ܡܨܝܬ ܥܒܕܬ ܠܗ، ܣܒܒ ܐܢܫ̈ܐ ܙܠܡܝ ܠܘܟ، ܚܙܬ ܠܘܟ ܡܚܒܝ ܠܗ ܐܢܫ̈ܐ. ܡܚܒܝܬ ܠܗ ܘܥܒܕܬ ܠܗ ܒܐܘܪ̈ܚܬܐ ܐܚܪ̈ܢܐ. ܩܕ ܠܐ ܚܘܟܡܐ ܝܢ ܐܘ ܐܢܫܐ ܕܝܠܗ ܙܠܡܘܟ. ܙܐ ܓܘ ܕܐܢܐ ܐܬܪ̈ܘܬܐ، ܒܝܗܒܝ ܠܘܟ ܙܘܙ̈ܐ ܩܕ ܠܐ ܒܬ ܠܫܢܘܟ. ܐܟܐ ܒܝܗܒܝ ܠܘܟ ܙܘܙ̈ܐ، ܡܩܪܝ ܠܫܢܐ ܕܓܢܘܟ. ܐܟܐ ܓܘ ܓܪܡܢ. ܓܘ ܓܪܡܢ، ܓܘ ܣܘܝܕ. ܕܐܝܬ ܠܢ ܫܘܬܦܘܬܐ، ܒܣ ܚܒܪܐ ܕܢܣ ܕܐܡܪܚ ܝܐ ܐܢܐ ܐܝܬ ܠܝ 15 ܐܣܟܘܠܝ̈ܐ، ܪܒܝ ܣܒܝܢ ܡܩܪܐ ܠܗ ܣܘܪܬ، ܐܝܬ ܠܢ ܡܨܪ. ܐܡܪܝ ܡܣܪܦܚ ܐܘܟܘܢܐ ܫܒܘܩ ܪܘܒܐ. ܠܗܕܟܐ ܠܐ ܝܠܗ ܠܫܢܐ. ܐܝܢܐ ܐܢ ܗܘܐ ܐܡܝܪܐ ܓܪܡܢܝܐ، ܠܐ ܗܘܝܐ ܗܡܙܡܝܬܘܢ ܣܘܪܬ. ܟܠܢ ܝܕܥ ܙܚܐ، ܕܦܝܚܐ ܣܘܪܬ. ܙܐ ܓܘ ܥܪܒܝܐ ܩܝܡܚ، ܐܝܬ ܚܕ ܐܡܪܝ ܠܗ ܓܒܐ ܕܥܪܒܝܐ بعث. ܐܢܝ ܐܝܬ ܠܗ ܚܕ ܢܝܫܐ، إنه ܟܠܗ ܐܢܐ ܕܝܠܗ ܠܐܟܐ ܝܠܗ ܥܪܒܝܐ. ܠܐ ܗܘܝܐ ܣܘܪܝܐ، ܠܒܢܢܝܐ، ܩܘܪܕܝܐ، ܠܝܬ. عربية، ܒܣ ܥܪܒܝܐ. ܘܠܗܕܟܐ ܐܝܬ ܚܕ ܠܫܢܐ ܫܡܗ ܥܪܒܝܐ. ܐܚܢܢ ܡܓܘܪܒܐ ܝܢܐ ܒܚܝܠܐ ܕܛܫܘܐ ܘܫܡܫܐ ܘܩܫܐ ܘܐܚܘܬܐ ܡܠܘܦܐ ܣܘܪܬ. ܐܝܐ ܩܠܐ ܪܒܐ ܨܦܝܝ. ܐܝܢܐ ܐܢܐ ܐܬܪ̈ܘܬܐ ܡܦܫܘܪ ܠܗ ܒܪܢܫܐ ܢܝܚܐ ܢܝܚܐ، ܝܥܢܝ، ܘܗܘ ܡܦܫܘܪ ܠܗ ܒܓܢܗ ܒܓܢܗ. ܒܣܝܡܐ ܪܒܐ. ܐܢܝ ܐܬܪ̈ܘܬܐ ܢܘܟܪ̈ܝܐ ܝܢܐ، ܗܝܟ ܒܚܝܐ ܓܘܝܗܝ، ܗܘܝ ܒܣܝܡܐ، ܡܩܪܘܝܐ ܝܢܐ، ܐܚܢܢ ܕܐ ܦܠܚܢܚ ܩܬܝܗܝ، ܠܐ ܝܘܚ ܦܝܫܝܬܐ ܥܒܕܐ ܩܐ ܕܐܢܝ ܐܬܪ̈ܘܬܐ ܦܝܫܐ. ܐܡܢ ܚܕ ܡܢܕܝ ܬܢܝ ܪܒܝ، ܐܚܢܘܟܘܢ ܓܫܩܘܢ ܓܘ ܕܘܢܝܐ، ܐܢܐ ܠܐ ܝܘܢ ܓܫܩܐ، ܩܕ ܪܘܫܡܐܝܬ، ܗܠ ܒܙܡܪܬܐ ܒܫܠܐ ܒܙܪܩܬܐ، ܗܠ minister ܟܠܬܐ ܕܐܠܡܢܝܐ، ܫܘܝܕܢܝܐ، ܕܪܘܣܝܐ، ܪܘܫܡܐܝܬ ܠܐ ܟܐ ܝܕܥܬܘܢ ܙܡܪܐ. ܐܚܢܢ ܐܢܐ ܓܠܝܢܐ ܓܢܕܘ، ܟܝܕܐ ܠܝ ܡܘܕܪܐ ܪܘܣܝܐ. ܚܫ ܠܝ minister ܟܠܬܐ، ܐܡܝܪܝ ܐܝܬܠܢ ܙܡܪܬܐ ܠܫܢܐ ܕܐܫܘܪܝܐ. ܡܢܬܝ ܡܢܘܟܘܢ ܠܐ ܥܒܕܚ ܘܝܙܐ ܡܢ minister ܟܠܬܐ. ܒܥܝܐ ܓܪ ܙܘܙ̈ܐ ܡܘܪܝܬܘܢ ܡܪܐ، ܩܕ ܙܡܪܐ ܙܘܙ̈ܐ. ܐܡܝܪܝ ܠܐ، ܐܝܐ ܒܐܬܝܐ ܝܠܗ ܠܐ ܒܙܘܙ̈ܐ. ܗܝ ܥܕܢܬܐ، ܐܢܐ ܪܘܫܡܐܝܬ ܟܝܕܐ ܠܗܘܢ، ܡܠܟܘܬܐ ܟܝܕܐ ܠܗ. ܬܙܐ ܩܕܡܝܐ، ܫܢܬܐ ܕ1900 ܝܗܘܐ، ܪܘܫܡܐܝܬ ܥܒܪܗ ܩܕ ܐܚܢܢ ܐܝܬܠܢ ܡܪܕܘܬܐ. ܙܡܪܬܐ ܝܐ ܡܪܕܘܬܐ ܕܡܠܬ ܝܠܗ. ܓܘܫܩ ܠܝ ܨܦܝܝ ܝܠܗ، ܩܕ ܓܘ minister ܟܠܬܐ ܕܪܘܣܝܐ، ܐܚܢܢ ܕܐܟܝ ܡܪܕܘܬܐ. ܐܗܐ ܣܝܕܐ، ܝܘܢ ܐܗܐ ܣܝܕܐ ܕܚܕ ܠܝ. ܐܚܢܢ، ܐܢܝ ܙܘܙ̈ܐ ܒܐܬܝܐ ܗܘܐ ܦܘܠܚܢܐ ܗܘܐ، ܙܘܙ̈ܐ ܝܗܒܚ ܗܘܐ. ܓܘ ܗܝܟ ܚܕ ܐܬܪܐ ܠܐ ܝܢܐ ܬܚܡܘܢܐ ܩܕ ܗܕܟܐ ܟܝܕܐ ܠܗܘܢ. ܡܪܢ ܝܠܐ ܓܘ ܓܪܡܢܝܐ ܒܟܝܕܐ ܝܬܘܢ، ܬܢܐ ܓܝܒܐ ܝܢܐ ܓܫ. ܚܘܫܘܢ minister ܟܠܬܐ ܟܝ. ܟܘܕܘܢ ܠܗ، ܐܘ registration ܬܘܕܝ ܠܗ ܩܕ ܐܝܬܠܢ ܡܪܕܘܬܐ ܕܪܩܕܐ ܕܙܡܪܐ. ܐܝܐ ܝܠܗ. ܐܝܐ ܡܢܕܝܢ̈ܐ، ܐܚܢܢ ܓܪܓ ܚܕ ܡܢ ܕܗܘ ܐܚܪܢܐ ܝܠܦܚ. ܐܢ ܕܚܘܫܝ ܒܐܬܝܐ ܝܠܗ، ܓܪܓ ܪܒܐ ܨܦܝܝ ܗܢܐ ܩܕ ܗܘܝ ܡܚܒܪ، ܠܐ ܡܨܬܝ ܒܙܒܝܠܐ ܕܚܝܪܬܐ، ܐܬܐ ܠܗ ܩܡܝܢܝ. ܢܐ، ܐܝܐ ܚܝܠܐ. ܐܡܢ ܐܬܪܝ، ܓܪܓ ܐܕܝ ܩܘܕܡܐ ܚܕ ܒܢܝܣܢ ܕܗܘܐ ܠܐܟܐ. ܟܘ ܒܟܝܕܐ ܝܢܐ. ܐܡܢ ܠܐ ܝܢܐ ܬܚܡܘܢܐ، ܐܙܠܝ ܚܕ ܐܢܐ minister ܟܠܬܐ ܟܝ. ܝܥܢܝ، ܙܘܝܚܐ ܒܥܕܐ ܗܘ ܐܢܫܐ ܒܝܠܐ ܕܙܡܪܢܝ. ܐܠܡܢܝܐ ܒܝܕܥܐ، ܐܘܗܘ، ܐܢܐ ܐܝܬܠܗܘܢ ܙܡܪܐ. ܐܝܐ ܡܢ ܟܠ ܚܝܠܢ ܐܝܬܠܗ، ܐܓܐ ܥܒܕܝ ܠܗ، ܡܪܝܐ ܒܝܬܐ، ܐܚܪܢܐ ܡܘ ܒܬܢܝ. ܪܒܐ ܨܦܝܝ، ܪܒܐ ܨܦܝܝ ܡܢܕܝ ܝܠܗ. ܒܘܩܪܝ ܝܠܗ ܩܕ ܡܘܕܝ ܝܠܗ ܪܥܝܢܘܟܘܢ، ܒܡܐ ܐܘܪܚܐ ܡܨܚ ܡܙܝܕܚ ܠܗ ܐܗܐ ܐܣܘܪܐ ܒܝܢܬ ܐܬܘܪ̈ܝܐ ܕܪܘܣܝܐ ܘܐܬܘܪ̈ܝܐ ܕܐܬܪ̈ܘܬܐ ܐܚܪ̈ܢܐ. ܐܝܬ ܚܕ ܐܘܪܚܐ، ܚܕ ܡܢܕܝ ܩܕ ܗܘܐ ܐܣܘܪܐ ܒܘܫ ܩܘܝܐ، ܩܕ ܗܘܐ ܗܒܠܬܐ ܘܫܩܠܬܐ ܡܢ ܚܕܕܐ. ܐܝܬ ܩܕܡܝܐ business. ܐܢܐ ܐܕܝܘܡ ܬܘܢܝ ܠܝ ܚܕ ܗܘܝܕܝܐ ܚܘܪܝ، ܡܠܦܢܐ ܐܘܢܝܒܪܣܝܬܐ ܗܘܐ، ܐܡܝܪܗ ܐܚܢܘܟܘܢ ܟܘܪܐ ܝܬܘܢ. ܐܡܝܪܝ ܚܡܘ، ܐܡܝܪܗ ܐܚܢܘܟܘܢ ܠܐ ܝܬܘܢ ܒܚܙܝܐ ܓܘ ܟܠ ܐܬܪܐ ܐܝܬܠܘܟܘܢ ܐܢܫ̈ܐ. ܐܝܬܢ، ܝܕܥܝܬܘܢ ܓܘ ܕܐܗܐ ܐܬܪܐ ܡܘ ܒܘܫ ܨܦܝܝ ܒܙܒܢܐ، ܐܪܙܢ ܠܗ ܫܩܠܝܬܘܢ ܡܬܝܬܘܢ ܟܣܠܘܟܘܢ ܙܒܢܝܬܘܢ. ܐܘܐ ܣܘܪܘܟܘܢ ܡܚܦܠܚܝܬܘܢ ܠܗ ܐܚܢܘܟܘܢ ܡܢ ܟܠ ܡܪܐ ܕܗܒܠܬܐ ܕܗܘܝܬܘܢ. ܗܘܝܕܝܐ ܐܡܝܪܗ ܗܕܟܐ ܥܒܕܢ. ܐܝܐ ܩܕܡܝܐ ܓܪܓ ܗܘܝܐ، ܗܡܢܝ ܝܠܘܕܐ ܠܗ، ܒܥܝ ܝܠܘܕܐ ܠܗ، ܥܒܕܝ business ܡܘܕܐ ܠܗ. ܚܕ. ܬܪܝ ܕܐ، ܩܕ ܚܫܬܐ ܐܬܝܬܐ ܗܘܝ ܠܗ، ܫܩܠܬܐ ܗܘܝ ܠܗ، ܝܐ ܣܘܪ ܒܚܙܝ ܒܓܘܪܝ ܥܒܝܕܐ ܠܗ. ܡܠܬܐ ܓܢܗ ܒܓܘܪܝ ܝܠܗ. ܗܡܢ ܡܘܙܪ ܓܫ ܒܪܘܢܝ ܓܒܝܪ ܠܗ ܐܘܪܣܢܝܬܐ. ܟܡܐ ܕܨܦܝܝ ܗܘܝܐ ܕܡܝ ܠܐ ܝܠܗ. ܕܐ ܚܕ ܓܘܪܐ ܚܝܬ ܠܗ. ܐܡܢ ܗܘܝܐ ܗܘܐ ܚܫܬܐ ܐܬܝܬܐ، ܬܦܩܬܐ، ܬܦܩܝ ܗܘܐ ܦܘܝܕܐ. ܐܚܢܢ ܬܚܡܢܢ ܓܘ ܕܗܝ ܐܘܪܡܝ ܡܬܐ ܕܟܪܣܢܕܪ، ܥܒܕܚ ܗܘܐ ܚܕ ܕܘܟܐ ܩܕ ܝܐ ܣܘܪ̈ܐ ܐܬܝ ܗܘܐ ܡܢܝܚܝ ܗܘܐ ܣܘܪ̈ܐ. Festival. ܠܐ festival، ܡܢܝܚ لاجر، Pionierlager. ܡܢܝܚܝ ܗܘܐ. ܝܥܢܝ ܡܢܝܚܬܐ ܕܩܝܛܐ. ܩܝܛܐ. ܫܩܠܚ ܡܠܦܐ ܐܢܐ، ܡܠܦܝ ܗܘܐ ܠܫܢܐ، football ܡܠܦܝ. ܚܕ ܐܢܫܐ ܠܐ ܐܡܝܪܗ ܐܚܘܢܝ ܬܡܐ ܛܝܡܐ ܠܐ ܝܠܗ. ܐܟܠܬܐ ܐܪܙܢ ܗܘܐ، ܡܢܕܝ ܐܪܙܢ ܗܘܐ، ܡܬܚ ܡܐ ܣܘܪܝܐ ܗܘܐ. ܠܝܬ ܠܢ ܗܕܟܐ project ܠܝܬ ܠܢ. ܠܐ ܡܨܚ ܬܦܩܚ ܒܚܕܕܐ. ܗܝ ܒܚܕܝܐ، ܚܕ ܣܘܪܝܐ ܒܚܙܝܐ، ܩܒܘܠܘܢ ܠܒܘܠܘܢ ܒܝܬܝ. ܒܐܟܠܐ ܒܫܬܝܐ، ܦܪܩ ܠܗ. ܒܫܬ ܒܝܬܗ ܒܐܟܠܐ ܒܫܬܝܐ ܠܗ. ܨܦܝܝ ܬܘ ܐܟܠ ܡܐ ܐܟܠ ܡܫܬܐ ܦܪܩ ܠܗ ܒܕ. ܗܠ ܗܘܐ ܠܢ ܡܘܕܝ business. ܗܠ ܗܘܐ ܠܢ ܝܗܒܠܬܐ ܫܩܠܬܐ، ܠܐ ܡܨܚ ܗܘܐ ܠܢ ܚܘܝܕܐ. Interest. ܟܠ ܡܢܕܝ ܗܘܝܐ ܠܗ interest. ܙܘܙ̈ܐ. ܙܘܙ̈ܐ. Interest. ܓܪܓ ܡܠܬ ܐܚܪܢܐ ܗܘܝܕܝܐ. ܕܘܟܢܐ ܦܬܝܚ ܠܗ، ܬܡܐ. ܠܐܟܐ ܐܪܙܢ ܕܘܟܢܐ ܐܚܪܬܐ ܠܐ ܒܫ ܗܘܝܕܝܐ ܓܡܐ ܡܢܕܝ ܒܙܒܢܐ. ܩܡܘ ܐܚܢܢ ܕܚܠܐ ܕܐ. ܐܘܪܡ ܬܡܐ، ܐܘܪܡ ܬܡܐ. ܣܘܪܝܐ. ܐܢܐ ܪܒܝ إنه ܐܕܝܘܡ ܠܙܡ ܦܪܫܚ ܬܪܝ ܐܢܫ̈ܐ. ܐܢ ܚܕ ܐܢܫܐ ܐܘܡܬܢܝܐ ܝܠܗ، ܘܐܢ ܚܕ ܐܢܫܐ ܒܣ ܚܒܪܐ ܠܝܬ ܠܗ ܪܫܐ ܐܘܡܬܢܝܬܐ، ܝܠܗ ܚܝܐ ܡܐ ܒܪܢܫܐ، ܐܢ ܬܚܪܢ ܘܫܬܝܢ، ܘܚܝ ܬܘܝ ܒܣܝܡܬܐ، ܘܒܢܘܢܝ ܩܡܝ، ܠܐ ܟܐ ܫܚܛ ܠܗ ܓܘܢܓܪܐ، ܦܪܝܫܬܐ ܠܐܟܐ ܙܐ. ܐܢ ܐܬܚ ܒܢܝ̈ ܐܘܡܬܢ ܐܚܢܢ ܐܬܘܪ̈ܝܐ، ܕܘܙܘܬܐ ܚܕܟܐ ܝܥܢܝ ܡܟܪܒܢܬܐ ܝܠܗ ܐܘܐ ܚܒܪܐ. ܪܒܐ، ܪܒܐ ܒܨܘܪܐ ܐܝܬܠܢ ܐܢܫ̈ܐ ܘܪܫܐ ܒܝܬ ܐܘܡܬܐ. ܪܒܐ ܐܢܫ̈ܐ ܐܕܝܘܡ ܝܬܝܒܐ ܝܢܐ، ܐܢܐ ܒܐܟܠܐ ܘܫܬܝܐ ܘܒܢܘܢܝ ܓܘ ܡܕܪܣܐ ܘܕܠܐ ܦܠܚܐ. ܘܫܩܠܐ ܫܘܗܪܐ ܐܢܐ. ܘܐܘܐ ܐܚܪܢܐ ܡܣܟܢܐ، ܝܥܢܝ ܟܠܘܫܐ ܝܠܗ، ܒܟܠ ܚܕ ܐܘܪܚܐ ܩܕ ܡܕܥ ܓܢܗ ܩܕ ܐܡܪ ܐܢܐ ܐܬܘܪܝܐ. ܒܣ ܚܒܪܐ ܕܝܢܐ ܚܘ ܚܕ ܛܘܦܣܐ ܓܘ ܡܕܝܢܬܐ ܕܒܝܙܒܕܢ، ܟܠ ܕܪܫܐ ܕܨܘܡܐ ܥܒܕܝ ܟܪܢܒܠ ܐܟܐ. ܓܪܡܢܝܐ. ܐܝܢܐ ܡܘܕܝ ܟܪܢܒܠ؟ ܐܢܐ ܦܪܡܬ ܓܘܪ̈ܐ ܓܘܪ̈ܐ. ܫܪܟܐ ܕܡܪܣܝܕܣ ܝܠܗ ܘܫܪܟܐ ܕܠܢܕܐ ܕܝܕܝ ܘܚܘܟܡܐ، ܐܟܐ ܐܡܪܝ ܠܗ ܙܘܓ، ܝܥܢܝ ܡܫܝܢܐ. ܡܚܦܠܛܐ ܡܫܝܢܐ، ܐܢܐ ܐܬܢܐ ܩܕܡܝܬܐ. ܘܒܕܟ ܕܐܬܘܪ 15 ܡܬܪ ܒܪܫܐ، ܦܠܛܐ ܩܕܡܝܬܐ ܓܘ ܟܠܗ ܕܢܝܐ. ܗܡܢܝܬ. ܟܠ ܫܬ. ܘܐܝܬܠܢ ܫܘܬܦܘܬܐ ܫܡܗ ܫܘܬܦܘܬܐ ܕܒܝܬ ܢܗܪܝܢ ܝܠܗ. ܐܢ ܐܬܝܬ، ܩܪܝܬ ܠܗ، ܡܗܓܝܬ ܠܗ، ܓܘ 199.9 ܝܠܗ ܒܢܘܢ̈ܐ ܕܐܬܘܪ ܡܪܘܝܐ ܕܐܡܪܚ. ܡܪܘܝܐ. ܒܢܘܢ̈ܐ ܐܚܪ̈ܢܐ، ܗܪ ܒܗܘ ܝܘܡܐ ܕܝܠܗ ܐܢܐ ܝܠ̈ܐ ܟܠܘܫܐ. ܘܟܠ ܚܕ ܡܢܕܝ ܝܠܗ ܕܝܢ، ܝܥܢܝ ܬܢܒܠ ܕܚܕ ܐܢܐ، ܟܬܝܒܬܐ ܕܚܕ ܐܢܐ، ܐܢܐ ܫܪܢܝܐ ܡܢܕܝܢ̈ܐ ܕܐܡܪ ܒܘܫ ܐܢܫ̈ܐ ܐܘܦ ܐܢܝ، ܐܢܐ ܕܘܟܢ̈ܐ ܕܐܝܬܠܢ ܕܒܚܝ. ܘܥܠܡܐ ܘܟܠ ܓܡܥܝ ܬܡܐ ܝܠܗ ܐܢܝ ܐܢܫ̈ܐ ܕܪܫܝ ܒܐܘܡܬܐ. ܘܐܢܝ ܒܨܘܪܐ ܝܢܐ ܕܘܙܘܬܐ. ܝܥܢܝ ܫܘܬܦܘܬܐ ܕܒܝܬ ܢܗܪܝܢ، ܦܘܠܚܢܐ ܪܒܐ ܓܘܪܐ، ܐܢ ܐܡܪܢܘܟ 40 50 ܗܕܡ̈ܐ ܐܝܬܠܗ، ܘܥܒܕܝ ܠܗ ܫܘܠܐ. ܐܝܬܠܢ ܬܚܡܢ ܛܠܓܘܬܐ. ܕܝܗ ܡܨܬ ܐܡܪܝ ܒܠܟܐ ܗܘܝ ܓܘ ܕܪܓܐ ܕܐܫܬܐ ܫܒܥܐ ܟܝ ܩܒܝܠܢܝ. ܐܝܢܐ 70,000 ܝܘܪܘ ܡܨܬ ܒܕܝܬܐ ܠܗ ܒܫܢܬܐ. ܗܡܢܝܬ. ܙܐ، ܘܐܢܐ، ܘܠܡܐ ܟܠܗ ܓܘ ܕܐܢܐ 50 ܗܕܡ̈ܐ، ܐܢܐ ܫܘܠܢ̈ܐ ܥܒܕܝ. ܝܥܢܝ ܟܠܗ ܝܘܩܪܐ ܦܠܐ ܠܢ. ܗܡܢܝܬ. ܐܝܐ ܡܦܫܡܢܬܐ. ܪܒܐ. ܐܝܡܢ ܕܐܝܬ ܪܥܝܐ ܘܪܝܙܐ، ܚܙܝܬ ܦܘܠܚܢܐ. ܐܝܡܢ ܕܠܝܬ ܪܥܝܐ ܘܪܝܙܐ، ܠܐ ܚܙܝܬ ܦܘܠܚܢܐ. ܘܐܕܝܘܡ ܝܘܡܐ ܐܢܐ ܥܠܝܡ̈ܐ ܕܝܠܗ ܩܝܡܐ، ܩܡ ܬܠܬ ܫܢ̈ܐ ܕܝܠܗ ܐܬܝܢܐ ܝܠ̈ܐ ܕ15، ܫܢܬ 15 ܠܕܐܟܐ، ܡܢ ܩܡܫܠܝ ܘܚܒܘܪ. ܚܙܝܬ ܠܗ ܟܫܦ ܕܝܢ ܦܠܛܐ، ܐܢܐ ܟܠܗ ܣܘܪܝܐ، ܡܢ 20 ܘܠܬܚ ܝܠܗ ܟܠܗ. ܟܫܦ، ܩܡ ܕܬܢܒܠ، ܦܠܛܐ، ܒܕܟ ܕܐܬܘܪ ܬܡܢ 15 ܡܬܪ̈ܐ، ܘܐܢܫ̈ܐ ܒܝܕܥܝܐ ܝܢܐ ܐܢܐ ܐܬܘܪ̈ܝܐ. ܐܘܐ ܚܕ ܡܢܕܝ ܩܢ ܨܦܝܝ. ܐܝܐ ܡܕܥܬܐ ܕܫܡܐ، ܣܒܒ ܐܝܬ ܐܢܫ̈ܐ ܠܐ ܝܢܐ ܫܡܝܥܐ ܒܐܬܘܪ̈ܝܐ. ܦܠܛܢܐ ܣܘܪܝܐ. ܠܐ، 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 ܠܐ. ܕܐܟܝ ܓܘ ܡܘܣܟܘ ܦܠܛܢܐ ܣܘܪܝܐ ܩܕܡܝܐ، ܒܘܟ، ܐܠܦ ܠܗ ܩܕܡܝܐ، ܝܢܐ ܣܘܪܝܐ ܕܓܘ ܡܘܣܟܘ ܦܠܛܢܐ، ܕܡܠܬ ܣܘܪ ܦܠܛܢܐ. ܪܒܐ ܨܦܝܝ، ܒܚܫܒܢ ܩܪܘܒ ܠܢ ܠܚܘܬܡܐ ܕܐܝܐ ܦܩܬܐ، ܕܝܐ ܒܬ ܛܠܒܢ ܛܠܒܢܘܟܘܢ ܟܠ ܚܕ، ܡܘܕܝ ܐܝܬܠܘܟܘܢ ܡܚܘܒܐ ܝܬܘܢ ܕܐܡܪܘܬܘܢ ܠܗ، ܡܕܥܘܬܘܢ ܠܗ ܩܐ ܚܙܝܢ̈ܐ ܡܘܚܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܡܘ ܒܥܝܢ ܬܢܢ؟ ܒܪܙܢܠܢ ܡܨܝܐ. ܒܥܝܢ ܡܠܬ ܕܝܢ ܐܬܘܪܝܐ ܗܘܝ ܠܗ ܚܕܐ ܕܘܫܬܐ، ܚܕܐ ܢܘܦܪܐ ܕܚܝ̈ܐ، ܚܕܐ ܗܕܟܐ ܟܠ ܚܕܐ ܕܘܫܬܐ ܚܝ̈ܐ. ܐܝܐ ܟܠ ܚܝ̈ܐ ܝܠܗ. ܒܣܝܡܐ. ܐܚܘܢܐ ܘܝܠܝܡ. ܩܡܬ ܪܒܐ ܚܕܝ ܠܢ، ܐܬܐ ܠܢ ܒܝܬܘܟܘܢ ܐܚܢܢ ܡܢܕܪܫ. ܐܝܐ ܕܐܟܝ ܐܕܝܐ ܗܫ ܡܢ ܒܝܬܐ ܕܓܢܝ. ܠܝܬ ܒܬܝܐ ܗܘܐ ܠܗ ܩܕ ܠܫܢܐ ܕܝܡܐ ܗܡܙܡ. ܗܘ ܐܢܫܐ ܕܠܫܢܐ ܕܝܡܐ ܠܐ ܝܠܗ ܗܡܙܘܡܐ، ܐܘܢ ܠܐ ܓܪ. ܗܕܟܐ ܝܠܗ. ܘܡܢܕܝ ܡܢܘܟ ܠܐ، ܐܢܐ ܒܚܙܝܐ ܝܘܢ ܦܠܚܢ ܬܘܢ ܡܘܙܪܐ، ܬܝܡܘܢ ܟܠܢ ܡܘܕܝ ܝܠܗ ܗܝ ܐܘܪܚܐ ܡܫܟܚܚ، ܝܐ ܙܥܘܪ̈ܐ ܡܘܙܪܐ، ܠܕܐܬܝ. ܐܡܢ ܩܡܘ ܠܐ ܝܢܐ ܒܐܬܝܐ؟ ܒܥܝܢܐ ܙܘܙ̈ܐ ܦܠܚ، ܝܥܢܝ ܝܐ ܙܥܘܪ̈ܐ ܕܐܕܝܐ ܗܘܢܐ ܦܠܚܢܐ ܙܘܙ̈ܐ. ܬܝܡܘܢ ܫܘܬܦ̈ܐ ܡܣܟܚ ܡܘܙܪܐ ܙܘܙ̈ܐ ܥܒܕܚ. ܩܕ ܡܦܠܚܚ ܠܗܘܢ ܣܘܪ̈ܝܐ. ܚܙܝ ܡܘܙܪܐ ܒܓܡܥ ܠܗܘܢ ܕܠܐ. ܚܝܐ ܟܘܝܐ ܙܡܝܬܐ. ܝܐ ܦܬܚܚ ܨܦܝܝ ܫܘܠ ܣܦܘܪܬ، ܐܙܚ ܚܕ ܐܢܫܐ ܫܩܠܚ، ܬܢܚ ܒܘܟܣ ܝܠܗ، ܬܢܚ 10 ܐܫܘܪ̈ܝܐ، ܚܙܬܝ ܠܐܟܐ ܥܒܪܝ ܓܘܓܡܐ. ܝܐ ܚܕ ܡܢܕܝ ܐܚܪܢܐ ܝܠܗ ܥܕܬܐ ܚܘܝܕܐ ܕܐܒܢܝ. ܙܐ ܓܘ ܟܪܣܢܕܪ، ܐܪܬܘܪ ܝܥܩܘܒܘܦ، ܝܠܕ ܡܬܝܢ ܝܠܗ. ܡܢ ܕܗܝ ܟܝܟ ܒܘܟܣ ܗܘܐ. ܚܫ ܠܢ، ܐܢܐ ܠܐ ܚܫ ܠܝ، ܝܠܕܝܢ ܚܫ ܠܗܘܢ ܕܓܣܬܢ. ܬܡܐ ܕܐ ܐܢ ܦܪܡܢ ܗܘܐ ܟܠ ܒܝܕ ܥܕܢܐ. ܝܠܕܝܢ ܚܫ ܠܗܘܢ ܕܘܟܬܐ ܬܠܬܐ ܕܒܝܩܐ ܠܗ. ܒܝܗܢܐ ܟܝܟ ܒܘܟܣ. ܐܬܐ ܠܗ ܓܘ ܟܪܣܢܕܪ، ܐܕܝܐ ܚܕ ܣܘܪܝܐ ܡܠܘܦܐ ܝܠܗ، ܠܐ ܝܠܗ ܩܒܠ ܡܠܬ ܐܚܪܬܐ. ܒܝܫ ܚܕ ܟܡܐ ܣܘܪܝܐ، ܝܥܢܝ ܣܘܪ̈ܝܐ ܒܐܬܝܐ ܝܢܐ. ܣܦܘܪܬ ܐܕܝܐ ܒܘܫ ܩܕܡܝܐ ܝܠܗ ܡܢ ܦܪܘܦܣܘܪ، ܡܢ ܩܪܝܢܐ. ܐܢܝ ܡܢܕܝܢ̈ܐ ܓܪ، ܐܚܢܢ ܚܙܚ ܡܘ ܒܛܠܒ ܠܗ ܕܘܢܝܐ، ܣܦܘܪܬ ܒܥܝܐ ܝܘܢܐ، ܓܘܬܐ ܒܥܝܐ ܝܘܢܐ. ܦܬܚܘܟܘܢ ܚܕ ܗܢܐ ܓܢܢ. ܒܒܐ ܝܡܐ ܕܙܘܙ̈ܐ ܒܝܗܒܝ. ܐܡܢ ܓܪ ܗܘܝ ܠܢ ܚܘܪܙܐ، ܚܘܪܙܐ ܐܝܐ ܝܠܗ ܒܝܬܐ ܕܝܝ، ܗܠ ܫܘܬܦܘܬܐ ܠܐ ܗܘܝ ܠܗܘܢ ܚܕ ܦܪܘܓܪܡܐ، ܚܕ ܚܘܪܙܐ، ܗܝܟ ܡܢܕܝ ܠܐ ܝܕܥܚ، ܨܝܦܪ ܝܘܚ. ܐܢܐ ܐܡܪܢ ܐܚܢܢ ܕܐܟܝ ܡܠܬ ܨܝܦܪ ܝܘܚ، ܕܐܟܝ ܐܘܡܬܐ ܨܝܦܪ ܝܘܚ، ܐܝܬܢ ܓܘ ܟܠܗ ܕܘܢܝܐ ܬܡܙܕܘ، ܨܦܝܝ ܒܚܝܐ ܝܢܐ، ܐܝܬܢ. ܐܡܢ ܓܘ ܬܒܝܠܝܐ، organization، ܠܝܬܢ ܗܝܟ ܚܕ ܒܣ ܕܝܢ ܗܡܙܡܬܐ. ܘܠܐ ܐܚܢܢ ܨܝܦܪ ܦܠܛܐ. ܚܕܐ ܡܢܬܝ ܡܢܘܟܘܢ ܝܠܗ، ܐܢ ܫܘܬܦܘܬܐ ܐܝܬܢ، ܡܢ ܙܥܘܪ̈ܐ ܫܪܝ، ܙܥܘܪ̈ܐ، ܥܒܕܝ ܕܘܟܐ ܩܬܝ football. ܓܫ ܐܢ ܫܘܬܦܘܬܐ ܕܠܐܟܐ ܠܐ، ܡܢ ܟܠ ܓܢܣ ܫܘܬܦܘܬܐ ܝܠܗ. ܐܡܢ ܚܕ ܐܢܐ ܠܐ ܨܦܝܝ ܫܘܬܦܘܬܐ ܦܬܚܐ ܚܕ ܡܢܕܝ ܚܝܠ ܙܥܘܪ̈ܐ، ܗܡܢ ܡܢ ܐܠܗ ܐܝܢ ܒܫܡܗ ܪܡܐ ܒܬ ܗܘܢ ܓܘ ܟܠ ܕܘܢܝܐ ܟܡܐ ܐܝܬ ܓܢܗ ܝܗܒܠ. ܐܝܢܐ ܒܣ ܒܡܘܬܐ. ܚܕ ܒܘܩܪܐ ܒܚܠܛܐ، ܚܕ ܒܘܩܪܐ ܩܐ ܕܝܘܟܘܢ. ܐܚܬܘܢ ܡܘܕܝ ܬܚܡܘܢܐ ܝܬܘܢ ܐܕܝܘܡ ܝܘܡܐ؟ ܬܦܝܩܚ ܘܥܒܕܚ، ܡܘܕܝ ܬܚܡܘܢܐ ܝܬܘܢ، ܡܘܕܝ ܓܪܘܝܐ؟ ܒܘܬ ܕܐܝܬ ܘܬܚܡܘܢܐ ܦܝܫܬܐ ܠܐܟܐ. ܒܚܟܘܠܐ ܟܦܫܝܬܐ. ܠܐ ܙܘܕܐ ܠܐ ܒܨܘܪܐ. ܝܥܢܝ، ܡܢ 30 ܫܢ̈ܐ ܓܘ ܝܘܪܘܦ، ܗܘܝܐ ܝܠܗ ܟܦܫܝܬܐ، ممكن ܕܐܡܪܚ ܒܐܡܝ̈ܐ. ܐܝܟ ܕܐܡܝܪܗ ܐܚܘܢܐ ܘܝܠܝܡ، ܐܢ ܗܠ ܕܝܐ ܠܐ ܝܠܗ ܗܘܝܐ ܚܕ ܡܢܕܝ، ܐܘܦ ܐܕܝܘܡ ܐܢܐ ܘܪܒܐ ܒܫܡܢ ܕܐܡܪܢܘܟ ܩܕ ܚܕ ܡܢܕܝ ܠܐ ܝܠܗ. ܓܘ ܚܝܘܟ، ܓܪܠܗ ܗܡܫܐ ܦܝܫܬ ܐܫܘܪܝܐ ܘܬܚܡܢܬܘܟ ܗܘܝܐ ܒܬ ܗܘܝ، ܗܝܒܝܘܟ ܗܘܝܐ ܒܬ ܗܘܝ. ܗܝܒܝ ܓܘܪܬܐ ܝܠܗ، ܐܢܐ ܐܡܪܢ. ܒܘܩܪܐ ܕܪܒܝ ܡܢܕܪܫ، ܡܘܕܝ ܕܐܡܪ ܩܐ ܒܢܝ̈ ܐܘܡܬܝ. ܡܢܕܝ ܩܕܡܝܐ ܩܐ ܟܠ ܚܕ ܝܡܐ ܘܚܕ ܒܒܐ. ܛܠܒܝ ܡܢܘܟܘܢ، ܡܩܝܡܝܬܘܢ ܠܗ ܒܢܘܢܘܟܘܢ ܐܝܟ ܕܝܬܘܢ ܩܝܡܐ ܐܚܬܘܢ. ܘܒܬܪܝ، ܒܛܠܒܢ ܡܢ ܟܠ ܚܕ ܥܠܝܡܐ، ܘܥܠܝܡ̈ܐ ܟܠܗ ܐܪ̈ܙܐ ܘܢܩܒ̈ܐ ܕܝܠܗ ܓܘ ܓܠܘܬܐ. ܗܘ ܡܢܕܝ ܕܐܝܬ ܠܗ ܨܦܝܝ ܫܩܠܝ ܠܗ ܫܒܩܝ ܠܗ ܩܐ ܓܢܗ، ܠܐ ܡܪܦܐ ܠܗ. ܘܓܘ ܕܗܘ ܐܬܪܐ ܕܝܠܗ ܒܚܝܐ، ܗܘ ܡܢܕܝ ܕܝܠܗ ܨܦܝܝ ܫܩܠܝ ܠܗ، ܘܚܪܒܐ ܫܒܩܝ ܠܗ ܗܪ ܩܐ ܕܐܢܝ. ܘܐܢܐ ܗܡܘܢܢ ܐܢ ܒܒܐ ܘܝܡܐ ܡܣܝܡܝ ܒܠܐ ܒܢܘܢܝܗܝ ܘܝܗܒܝ ܦܘܪܣܬ ܩܐ ܒܢܘܢܝܗܝ ܩܕ ܡܪܚܛܝ ܠܗ ܫܘܠܐ، ܪܒܐ ܡܢܬܚ. ܘܐܝܬ ܠܗ ܐܘܪ̈ܚܘܬܐ ܩܕ ܐܘܡܬܐ ܐܬܘܪܝܬܐ ܚܕ ܝܘܡܐ ܟܠܐ ܪܫ ܐܩܠܐ. ܬܠܝܬܝܐ ܝܠܗ ܪܒܝ ܝܘܠܦܢܐ، ܝܘܠܦܢܐ، ܝܘܠܦܢܐ. ܒܝܘܠܦܢܐ ܡܛܚ ܓܠܘܬܐ. ܘܐܝܬ ܠܝ ܗܝܒܝ ܩܕ ܒܢܘܢ̈ܢ ܒܢܬܢ ܡܛܚ ܠܕܪܓܐ ܥܠܝܐ، ܐܝܟ ܕܝܠܗ ܡܛܝܐ ܪܒܝ ܣܡܝܪ ܘܬܠܡܝ̈ܕܐ. ܪܒܐ ܚܕܐ ܠܝ ܒܝܘܟܘܢ ܕܘܙܘܬܐ، ܪܒܐ ܪܒܐ. ܐܚܢܢ ܚܕܐ ܪܒܐ ܚܕܐ ܠܢ. ܗܡܢܝܬܘܢ ܝܥܢܝ ܐܢܐ ܕܝܐ ܚܫܒܢ ܓܢܝ ܓܘ 18 ܫܢ̈ܐ ܕܝܢ ܬܝܒܐ ܡܢܟ. ܘܐܢܐ ܒܥܝܢ ܚܕ ܡܢܕܝ ܡܙܝܕܢ ܗܘܐ، ܪܒܝ ܣܡܝܪ ܐܚܘܢܝ ܝܠܗ ܗܘ. ܐܚܢܢ ܬܦܩ ܠܢ ܒܘܕܠܐ، ܚܕ ܝܘܡܐ ܬܦܩ ܠܢ، ܡܘܚܒ ܠܢ ܕܐܟܝ ܐܚܘܢܘ̈ܬܐ. ܡܓܕ ܡܐ. ܪܒܝ ܣܡܝܪ ܒܟܬܗ ܐܝܐ ܕܗܒ ܝܠܗ. ܐܘܡܬܢܝܬܐ. ܒܪܬܗ ܕܝܘ، ܐܢܐ ܦܚܠܬܐ ܠܐ ܒܘܫ ܪܝܬܐ ܡܠܚܘܠ ܒܪܬܗ ܒܐܬܝܐ ܝܘܢ. ܠܐ ܒܘܫ ܪܝ ܒܝܕܥܝܐ ܝܘܚ ܠܐ ܐܬܐ ܠܝ ܚܙܡܐ ܐܚܘܢܐ ܡܘܫܟܚ ܠܝ ܩܐ ܓܢܝ. ܒܝܕܥܝܐ ܝܬܘܢ ܐܝܬ ܠܝ ܐܝܩܪܐ، ܐܝܬ ܠܝ ܐܝܩܪܐ ܒܝܐ. ܥܒܕ ܒܣܝܡܐ ܪܒܝ ܣܡܝܪ. ܐܗܐ ܫܘܠܐ ܕܩܕ ܐܢܬ ܥܒܕܘܬ. ܐܢܬ ܡܪܬ ܐܬܢ ܦܘܠܝܛܝܩܐ، ܠܐ. ܐܢ ܚܟܡܢ، ܐܚܢܢ ܕܢ ܪܕܝܘ ܐܝܬ ܗܘܐ ܠܢ. ܫܡܘܥܝ ܗܘܐ ܣܒܐ ܕܝܢ، ܫܒܬܐ ܚܕܟܡܐ ܗܘܐ، ܒܚܡܠ ܗܘܐ ܗܘ ܝܘܡܐ ܣܥܬ 7 ܩܕ ܦܪܣ ܩܠܐ ܕܪܘܣܝܐ ܠܫܢܐ ܣܘܪܝܝܐ. ܟܠ ܡܢܕܝ، ܓܫ ܡܙܪ ܡܪܢ. ܟܠ ܡܢܕܝ، ܟܠܢ ܒܚܡܠܚ. ܠܐܟܐ ܡܢܕܪܫ ܒܙܪܙܢܝ، ܐܓܐ ܦܪܡܚ ܡܘܙܪܐ ܐܝܩܘܢܘܡܝܟܘ ܕܐܟܐ. ܒܣܝܡܐ ܪܒܐ ܚܕܝܘ. ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ ܠܝܬܒܬܐ ܒܣܝܡܬܐ، ܚܘܒܢܬܐ، ܘܥܕܢܐ ܟܪܝܬܐ ܝܠܗ، ܘܐܠܐ ܐܢܐ ܡܚܒܢ ܗܘܐ ܕܝܬܒܚ ܗܘܐ ܒܣܥܬ̈ܐ. ܒܣ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܥܕܢܐ ܕܝܗܒܠܘܟܘܢ، ܩܐ ܪܥܝܢܘܟܘܢ ܠܐܟܐ ܕܡܢܗܪܘܟܘܢ ܩܐ ܒܢܝ̈ ܐܘܡܬܢ، ܩܐ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ. ܩܕܝܘܟܘܢ ܕܪܒܐ ܒܣܝܡܬܐ، ܩܐ ܕܐܗܐ ܦܘܠܚܢܘܟ ܕܝܘܟܘܢ ܕ ܒܣܝܡܐ. ܐܠܗܐ ܝܗܒܠܘܟܘܢ ܪܒܐ ܚܝܠܐ. ܒܣܝܡܐ.